네. 평가는 안 하면 나 이렇게 왜? 민글라 마신. 미리 세야나? 나 아니 라 파운. မင်္ဂလာပါမမတို့ရေ live လေးလေးဝင်လာပြီဆိုတော့လည်း like and share လေးလုပ်ပေးပါအောင်နော်မမရှင်အခုလေး71တပည့်ဆိုပြီးတော့အမြဲတမ်းထုံးစံနိုင်မယ်နည်းနည်းလေးနောက်ကျနေလို့ပါမမတို့မင်္ဂလာပါမမခိုင်တွေ့ရေမင်္ဂလာပါရှင်အမညမနည်းနည်းလေးဒီနောက်ကျသွားလို့မမဟုတ်မင်္ဂလာပါမမချစ်တယ်နော်ကိုမမ like လေးလေးဝင်လာပြီဆိုတော့လည်း like and share လေးလေးလုပ်ပေးအောင်နော်ကိုမမကတော့အမြဲတမ်းပဲနော်အမြဲတမ်းလုံးဝ active ဖြစ်တော့နော် sign creator ဆိုရင်ကိုမမအမြဲတမ်း active ဖြစ်တော့ပဲနော်ဟုတ်မမကျေးဇူးများတင်ပါတယ်ချစ်ရတဲ့ကိုမမရှင်ဟုတ်ပါကိုမမအမြဲတမ်းပဲနော်ဟုတ်မမဆန္ဒမင်္ဂလာပါရှင်အားကြောင့်မကိုချစ်မလေးတွေကိုအမြဲမီဆိုတာနဲ့လုံးဝအားအင်အားအပြည့်ဖြစ်သွားတာနော်မင်္ဂလာပါမမဆန္ဒရေရှင်ဩမသိဘူးလေဟုတ်တယ်မမအခုလေးနည်းနည်းလေးနောက်ကျသွားလို့မမဒီနေ့ကမမရဲ့အလဲအယောင်စီတို့အလဲစီတို့ပေးတာလေးပထမဆုံးနေ့ဖြစ်တော့ကြတော့ဆိုင်မှာရှိုးရုံးမှာလုံးဝလူရဝဝကွက်ကြိတ်ကြိတ်တော့ပဲမမရဲ့အားအကြောင့်အားကြောင့်မလို့မမရဲ့ဒီမှာမေမေအစ်တက်လေးဆိုရင်လိုက်တောင်မကျန်းနိုင်ဘူးနော်လုံးဝရှိုးရုံးမှာသူအစိတ်အနယ်လူနေတာအားနဲ့ပဲအဖွက်အစားတက်ပေးပလိုက်တာနော်မမတို့မင်္ဂလာပါမမပန်းအီးရေမင်္ဂလာပါရှင်ချစ်ရတဲ့မမရှင်ဟုတ်ပါကိုမမတွေအမြဲတမ်း active ဖြစ်နေတော့เนาะအရင်ချစ်ဖို့ကောင်းတော့ကိုမမတွေเนาะကဲမမတို့အခုကတော့အုံတောင်းဂျုံခဲအခွင့်အရေးကြီးเนาะကိုမမတွေ Sagree မှာဘာတွေ promotion တွေမိုးရသည့်အထူး promotion ပေးနေပြီလဲဆိုရင်အယောင်စီတို့အလဲစီတို့ ਨੇ promotion ရမယ်အဲ့ဒါပဲလားဆိုတော့မဟုတ်ဘူးဈေးနှုန်းတွေကလည်းမတက်ထားပဲ ਨੇ ဟိုးရင်တော့ဈေးဟောင်းနေနေပဲရမယ်เนาะမမဟိုးရင်တော့ဈေးဟောင်းနေနေရမယ်အပြင်ကိုလာအတွင်းကိုမကိုလာပြည့်ပြီဆိုရင်ပေါ့နော်ကိုမကြိုက်တဲ့အချိန်အလဲအယောင်လို့ရောင်းကြိုက်တဲ့အချိန်အလဲအယောင်လို့ပေါ့နော်လဲလဲယောင်ယောင်အလဲစီတို့အယောင်စီတို့ ਨੇ ပေးထားပါတယ်เนาะမမဟုတ်ပါမမရဲ့ရှိုးရုံးမှာလည်းလူတွေအများကြီးပါအများကြီးပဲကြိတ်ကြိတ်တူပဲမမရှင်အဲဟုတ်တယ်မမမမငယ်ညာ live မှာဆိုလဲလေလုံးဝဝဝကွယ်ပဲမမငယ်ဆိုလဲလေအတန်ဒီကိုနာနေရပဲမမငယ် live မှာလဲလုံးဝဝဝကွယ်မင်းမင်းတို့လဲလူညာမင်းမင်းထော်ကြီးရဲမင်းမင်းဖူးရဲမမအစ်သက်ဟိုအဖြိုးလေးရဲမတက်ရဲလေးရောက်အကျိန်နဲ့လူကြတာကိအဟွာတော့မေတ္တာနှင်းလေးတို့လူကြလူကြစီပီမှာလဲလေကိုရီချင်းချင်းတော်မှာစိတ်ကောက်မနော်ညီမလေး customer နော်အမလူနဲ့နော်ညီမလေးရောင်းထားတာနော်နဲ့အချင်းချင်းအဲ့ဒါပစ္စည်း3လေးမျိုး3အဲပစ္စည်း4မျိုးလောက်ကိုရန်ဖြစ်ပြီးတော့ကြာလူပြော်ယူကြတာနော်ဒီမှာလူနဲ့ဈေးဆိုင်ထားတဲ့ customer အမနဲ့ဈေးဆိုင်ထားတဲ့ customer နဲ့လူကြအရန်ပြော့ဖို့ကောင်းပဲအရန်ရောင်းရတော့အားကြောင့်ကိုမမတွေကိုလေ promotion လေးလဲရှိတော့ကြတော့ဒီမှာကိုမမတွေဗာလီလေးကြည့်ချင်လေဆိုတာလေးတွေကိုဖြတ်ပြီးတော့ကြတော့ပြပေးချင်လို့မင်းညာ live မှာကြတော့အချို့မမတွေကြတော့လေညာဘက် live စီလေးကိုမကြည့်ဖြစ်သွားဘူးညာကိုစောစောလေးအိတ်တာလေးဆိုတော့ကြတော့လေအဲမကြည့်ဖြစ်သွားတော့ကြတော့နေကင်းပက်လေးတွေလဲထက်ကြည့်လို့ရအောင်လို့ live လေးထက်လွှင့်ပေးတာပါမမကဲလက်ချိတ်လေးတွေနာဝါရယ်ညာအပွားမမအဘွားယူနော်ကိုမမနော်အရန်ချစ်ဖို့ကောင်းသောဟုတ်ပါမမမင်းညာအရန်ပြော့ဖို့ကောင်းတာရှယ်ကိတ်ကြီးတွေလည်းချက်တယ်နော်မမမင်္ဂလာပါမမခင်မမလေးမမနွေရည်လေးမင်္ဂလာပါရှင်အဲမမဆန္ဒလေးမင်္ဂလာပါမမဤနွေလေးမင်္ဂလာပါရှင်မမတူတူလေးဟုတ်ဟုတ်မမဟုတ်ဟုတ်မမတူတူလေးမမတူတူလေးဒီမှာအယမ်းလာတော့အချစ်ကြောက်လို့တင်စားခေါ်ရတဲ့သူယောင်ကြောက်ကြီးနော်အယမ်းလာတော့မမဒီမှာသူယောင်နဲ့ဗရန်များနဲ့တွဲရက်ကလေးပေါ့နော်မမသူယောင်နဲ့ဗရန်များနဲ့ကိုပတ်ထားပေးရလေးကြားလာတော့လေမမရဲ့ဒီမှာကြည့်ပါအောင်လုံးဝအချစ်ကြောက်ဆူဆူရွှင်ရွှင်လေးနော်မမကြီးကြောက်ထည်တွေဆိုရင်ပုံမှန်ဆိုရင်ပေါ့နော်အခြားဆိုင်တွေမှာကြောက်ထည်တွေအလဲအယောင်ဟာဆိုရင်မမဖိုက်တန်းအနေဆုံးသွားနေကြတဲ့အချိန်မှာစေဂရီမှာကိုမမကြောက်ထည်တွေကိုလဲဝစ်ရောင်းရောင်းလဲလဲမရှုံးဘူးမမမရှုံးဘူးနော်မမ
လုံးဝကိုယ့်ရဲ့အိတ်ထဲကနေပစကိုတပြားတစ်ချက်မှကိုကဘာမှစိုက်ပြီးတော့ထုတ်ပေးစရာမလိုပါဘူးနော်မမတို့အပြင်မှာ fancy တွေကိုငှားပြီးတော့ဝတ်မယ်ဆိုရင်တော့မှပဲငှားရန်ကဆိုပြီးတော့ပေးရပါတယ်စင်ကြီးလကားစိမ့်တိုက်ကြီးမှဆိုရင်ကိုမမတွေစိမ့်အစစ်ကြောက်အစစ်တို့လည်းဝေးရမယ်မမလက်ရဒီဇိုင်းလောက်လာနဲ့စိမ့်အစစ်ကြောက်အစစ်တို့လည်းဝေးရမယ်ဘာငှားရန်ကမှတပြားတစ်ချက်မှလည်းပေးစရာမလိုကိုမမတွေအခမဲ့ဝေးရတယ်လို့မျိုးပါပဲနော်မမတို့ရှင်ဒီမှာပါအရန်လာတော့ကြီးနော်မမဒီသူရောင်လက်ကောက်ကြီးဆိုရင်အခုလက်ရှိဈေးနဲ့ရောင်းမယ်ဆိုရင်မမတို့68သိန်းနဲ့ရောင်းရမှာအဲ့ဒါကိုဟိုရင်တော့ဈေးရောင်းနေတာရောင်းမယ်ဆိုရင်49သိန်းအတိနဲ့ရမှာเนาะချစ်ရတဲ့မမဒီလက်ကောက်ကြီးဆိုရင်49သိန်းအတိနဲ့ရမှာပါရွှေကကြတော့71ပဲကြော့ပါတယ်မမရွှေ71ပဲကြော့ပါတယ်စိန်ကကြအဲရွှေ71ပဲကြော့ပါတယ်သူကသူရောင်းကကြတော့17.4ကလက်ချိန်ပါပါတယ်เนาะမမပရန်များကတော့5.5ကုန်ကလက်ချိန်ပါပါတယ်ရှင်ဒီမှာအရန်လာတအားလာတော့ ਈ နော်ကိုမမကြီးဒီမှာပါဒါလေးဝတ်ပြပေးဆိုလဲအာမနာပါနဲ့ဝတ်ပြပေးပါမယ်နော်မမရှင်ယူဝိုင်းဟောဘုတောင်မပြသေးဘူးယူဝိုင်းပေါ့အဲမေမေဤတက်ကနော်ဘေးနာကနေပါရမီဖြည့်ပြက်လေးလုပ်ပေးနေရနော်ဒီမှာပါချစ်ရတဲ့မမကြီးဒီမှာပါရှင်ကဲမမတို့အခုကလေဒီ live ထဲမှာကြာညီမတို့ကကြာတော့မမရဲ့ showroom မှာတောင်းပါတယ်ဒီ promotion ကလေးတိကျမပေးထားဘူးအဲ့တော့ကြာကိုမမတို့စိုက်တာလေးတွေရှိရယ်ဆိုလိုက်စေးမှာပစ္စည်းလေးတွေဥထားဖယ်ထားဒါ live အတွက်ချူတီးတန်ရောင်းပေးရမလို့ပစ္စည်းလေးတွေဥထားဖယ်ထားပြီးလို့ရှိပြီဆိုတာနဲ့ကိုမမတို့ပစ္စည်းလေးတွေယူပြီးပြီဆိုတာနဲ့3ရက်အတွင်းတော့ sign ကိုလာခဲ့ပေးနော်မမ3ရက်အတွင်းကိုငွေအကြီးချစ်မယ်ဆိုရင်အလဲစီရောအယောင်စီရောအထူး promotion နဲ့ရမှာမို့3ရက်အတွင်းတော့ငွေလေးကိုတော့အကြီးလေးချစ်ပေးနော်ကိုမမတို့ဈေးလုံးဝမတက်ဖက်နဲ့အထူးစင်းနဲ့ရောင်းပေးထားတာဖြစ်တဲ့အတွက်ဆရာရဲ့ကိုမမရဲ့အိုက်တက်ခုလေးတော့လိုက်ရောပေးနော်မမမင်္ဂလာပါမမမသီတာလေးရေမင်္ဂလာပါရှင်မမတူတူလင်လင်ရအိုက်လက်ကောက်လေးယူပါလားမမ49သိန်းလက်ကောက်ကြီးယူပါနော်အဲ့ဆိုကဲစူလေးတောင်းပေးပါဦးမယ်ရှင်ကဲကျေးဇူးများတင်ပါတယ်ဆရာရဲ့မမရေမမတူတူချင်းရေကျေးဇူးများတင်ပါတယ်ရှင်မမရေဒီရနာကြီးစဝင်တဲ့ကြံနေစပြီးတော့မမဖုန်းကန်ကိုတော့ကိုရှင်ဝါလည်းတက်မကကြိုးပါပါစေရနာရှက်ရနာလာဆိုတဲ့အတိုင်းရနာကြီးလာဆိုကွာပြီးရနာများကြီးကိုဝေးစောင်းနေတဲ့တထေလောင်ဖြစ်ပါစေလို့စုမွန်ကောင်းလေးတောင်းပေးပါတယ်ရှင်ကဲဒီအချစ်ကြောင့်ဒီစဝင်တဲ့ကြံနေစပြီးတော့မမမျက်နှာမြင်ချစ်ခင်အတန်ကြာတနာဆိုတဲ့စုပြေဆုံးပြီးတော့ကြတော့ကိုမမပြောတိုင်းအောင်ဆောင်တိုင်းလည်းမြတ်ပါစေလို့စုမွန်ကောင်းလေးတောင်းပေးပါတယ်နော်မမရှင်ကဲမမအဲ့လိုမျိုးတူယောင်ကလေမမဆွဲသီးလည်းရှိသေးရနော်မမတူယောင်ဆွဲသီးရည်လည်းရှိရနော်ဟောမမမမတဏ္ဍတိုင်မို့လေကျေးဇူးများရေးတင်ပါတယ်မမရေမမချစ်ကလေးရေမင်္ဂလာပါရှင်မမညီမလေးလေးမင်းညာခောက်ဆွဲပြုတ်ကိုလေမမသုံးထုတ်တောင်စားလိုက်တာမျက်လုံးကမဖောင်းနိုင်တာကိုဖြစ်နေမျက်လုံးကလုံးဝမပွင့်တော့ဘူးလုံးဝပိတ်ပိတ်ကြီးဖြစ်နေတာညီမလေးဒီနေ့ညာစားတာတွေအရန်များသွားတယ်မမရေခောက်ဆွဲတော့ကိုသုံးထုတ်တောင်မှစားပလိုက်တာဆိုတော့အလိုကိုဖြစ်သွားဟောမမကျေးဇူးများတင်ပါတယ်မမချစ်လေးရေမမတူတူကျေးဇူးများတင်ပါတယ်ရှင်မမတို့က group share လေးလည်း share ပေးအောင်เนาะကိုเนาะကိုမမတွေ group share လေးလည်း share ပေးပါအောင်ရှင်မမမျက်ချက်လေးရေမင်္ဂလာပါရှင်ကဲချစ်တဲ့ကိုမမတွေပြီးအောင်ကြတော့ကိုမတွေเนาะကြီးစင်တာကြီး49ဒီကြည့်စင်တာတီးစင်တာလေးတွေရှိရင်လေအာမနာတဲ့မေးပါเนาะကိုမမတွေအာမနာတဲ့မေးလို့ရပါတယ်ချင်ရတဲ့မမတို့အလဲစီရောအယောင်စီရောနဲ့အထူးပေးနေတဲ့အချိန်မလို့ပါเนาะမမဈေးဟောင်းနေနဲ့ရမယ်အပြင်စီဟောင်းနေနဲ့ရမယ့်အပြင်မမအလဲလဲ0အယောင်လဲ0ပါနော်အလဲ0အယောင်0နဲ့အထူးပေးတာပါအချိန်လက်စုလေးပြားတယ်ဟုတ်ကဲ့မမမသိတာလေးရှင်အချိန်လက်စုလေးတွေပြပေးပါမယ်နော်မမမမဒီမှာမမအဖိုးဒီဘက်ပေါ့နော်အဖိုးရဲ့ညာဘက်လက်မှာဝတ်ကြရဲဒီ original အခြေကြီးဆိုရင်142,500နဲ့ရောင်းရမှာမမ142,500နဲ့ရောင်းရမှာကိုဟိုရင်တော့ဈေးအောင်နေနေဆိုရင်မမ126,000နဲ့ရမှာနော်မမသူကကြတော့အလဲကငါးမူးကိုက်ကြီးမမအလဲငါးမူးကိုက်ကြီးခေကာလာဘူးရစတူကြီးမမ GIA ခေကာလာဘူးရစတူကြီးပါမမဒီအခြေလက်စုကြီးကမမ GIA ကြီးနဲ့နော် original အခြေကြီးကို126,000နဲ့ရမှာပါနော်မမဒါလေးက126,000အခုအချားပုံလေးလည်းထပ်ပြီးတော့ကြတော့ပြပေးမယ်နော်မမဖူးရေးတဲ့ရှက်ပိတ်ခံထားလို့တဲ့ညမမငယ်လိုက်တောင်ဒီတိုင်းလေးပဲကြည့်နေရတယ်ဟဲဟုတ်လားမမကဲမမတို့ရေခဏလေးနော်မမ
ขนาดเลยอภูเลยเชนแล้วสุดละลาลีเลยถ้าพี่อาจารย์เราตัวพี่อาชาลาอุ้มแม่มาเองอภูชาวยีเลยลูกหลานอภูชาวยีลูกนี่ได้เชลีมามีมีอิตาลีอาคุณแม่มาเร็วน็อตทิ้งพี่อาจารย์ยาไปเลยมามีมีอิตาอันลาเดียเลยเนี่ยทิ้งไรก็มาตอนที่เราลาเปลี่ยนแล้วเอ๊ะมาลาเปลี่ยนแกแม่มาเลยตอนนี้แม่มาเร็วไลน์แชร์ดีกรุ๊ปแชร์ไม่แชร์ไปบ้างเอาคงเลยคุยจะบ้างอ๋อเหรอว้าเยอะเชียวเนี่ยตัวดึกตัวหรองอ่ะเฮ้ยสุดท้ายเราไม่ไปจ้ะเออเออไปดูแกทำไมมาม่ารู้ยี่ตอนแรกยังตอนแรกยังเออแล้วเห็นเชียร์เลยรู้เชียร์มีอะไรเชียร์ไปบ้างเช่นเสียอะไรทำไมเช่นเนี่ยอีแต่ยี่เลยมาม่าแต่ยี่ทำไมมาม่ายี่มิงลาบ้าเช่นเอาเด้อมาม่ายี่แกแต่ไม่มามาหรอกบาลีที่จริงเด็ดเลยมามาคุยอ่ะเนาะยังซีโร่เลซีโร่ผู้มุ่งเชียงยามาเนาะแต่ไม่มามายาบียาบีก็ดีอ่ะแกแต่ไม่มามาหรอกชุดเนาะครูเชนมามาเอ็มูเคนมามาผู้ผู้มามาตังกี้เอเขาแกมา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 เอชุดเนาะเชฟไปแข่งแล้วเวียนบีเชฟไปแล้วมามาเนี่ยเชฟเชียร์แต่ไม่มามาดีมามาขายยันทวีมาดิมาเนาะดิมามูละอัจฉริยะคุณนักการเลยอัจฉริยะไม่ได้แม่มามามาใครแต่ไม่มามาเย่หายมาเช่นชุดทอเลยเดี๋ยวเขาแกมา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 ใครเห็นทวีเย่ชุดเนาะแต่ไม่มามาเลยเขาแต่มามาเว้แต่ไม่มามาบาลีรู้จริงดีเลยบอสีมามาเชียร์แต่ไม่รู้เอกจะมาบอสีมามาเย่มามาผู้ผู้แต่ไม่มามาเบียสุเลบีบาสีเนาะมามาเอ็มูเคนเลยเขาแกมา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 เอ็มูเคนมามาติงกี้เอโอเคมาม่ามาม่าฟลาวเวอร์โรสปากาเลยมาปีอยู่มาม่าอีนุ่ยอาเป็นเจ้าบ่ายแต่เนี่ยเด็กคุณมาเลยเฉลี่ยไม่เลยมาม่าเฉลี่ยต้องเรียนอะไรสิบอย่างเนาะสาชีเนาะแต่มาม่าเลยรู้จักเนี่ยระดับเลยเนี่ยมาม่าเราต้องไม่เอาเลยแบบเยอะระดับเอสเอ็มพีอะไรชาบีแม่เนาะแต่แกรู้แต่ไม่รู้ยังไงได้เลยอะมาม่าเราปองเซนใจเนาะมาระดับเลยเอสเอ็มพีพี่มาเย่มาม่ารู้เย่อีแต่เลยเฉลี่ยโอเคมาม่ามาม่าขายยังถุยมามาดีมาเนาะเดี๋ยวเราแต่ไม่รู้ว่าพี่อะไรได้ส่วนเนาะมามาเราให้ดีบงสันได้ใจเด้มามาเออโลจินเนอร์ละได้เลยไม่ยากมาเลยโซโล่บอลเนาะกูมามาเออโลจินเนอร์ละได้เลยไม่ยากมาโซโล่บ้าเชียร์แต่มีมามาดิอาจารย์รู้มามารู้ว่าแต่มีมามาเนี่ยแต่มีโอละได้เลยเนี่ยต้องไม่เอามาลีดาเดียวเขาแกมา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 ทูยาดีแท้แต่มีมามาเชียร์โอเลยมามาละได้เลยเนี่ยมามาโลจินเนอร์วินจินเลยเปียวบาลาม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 าตีละมามาหายมาเช่นเชียร์แต่มีมามาดีมาเนาะเฉลี่ยยันลาเรเฉลี่ยเนาะเชียร์แต่มีมามาดียันลาเรเฉลี่ยบ้านเนาะกูมามาดีเอาต้องเสวินจินแล้วเขาแกมามาต้องเสวินจินเฉลี่ยพี่อาบีแม่เนาะต้องเสวินจินลีดีพี่อาบีบ้านแม่เช่นมามาดีมาแล้วโยกะมามาแล้วโยกะเฉลี่ยสุดแล้วได้ยาสลีชีเย่ตัวมาม่าสีห้องลีเนี่ยโอ้มาเชียร์แต่มีมาม่าเอต้องเสกคนหนึ่งตีเนี่ยเสดต่อสายการน่าใส่จริงแต่ยังไม่รู้ยังเนาะถ้าเราเนี่ยเรื่องปุ๋ยเทวะว่ามาม่าเอต้องเสกคนหนึ่งตีเนี่ยเสดต่อสายการน่าใส่จริงแต่ยังไม่รู้ยังเนาะแล้วก็เลยอ่ะเฉลี่ยเราอ่ะมาม่าละได้เลยอ่ะสักชิถ้าเกิดเราละได้เลยจีเรียส่วนนี้ละได้อ่ะเส้นพี่อ่ะเลยแต่ไม่รู้เนาะยี่เป็นแม่ตุ๊กต้องเสกชาวต่างก็ตีไปมาม่าดีเฉลี่ยตุ๊กต้องเสกชาวต่างพ่อมาม่าเฉลี่ยมาม่าต้องเจเนชาวดาวมามาม่าแล้วคะเลยละแล้วได้เลยสักชิสักการน่าใส่จริงเจ็บยังไม่รู้ยายสักชาวการเนี่ยน่าใส่อธิบยังไม่รู้ยายแต่แกรู้ดีเอาซาลียาแล้วได้เลยจี้เลยสูรุชิมาม่ารู้จริงเนี่ยแล้วได้เลยเปียวแต่มีชาบิเมนอโอเคมาม่างาเสกูยาวมิงลาบานอเสียแต่มีมาม่าดิงาเสกูยาวแกมาเฉลี่ยลาบีกูมาม่ามาเนาะมาม่าต้องเจวินจริงเนี่ยเฉลี่ยยองเลยละคะเลลีอ่ะ36ตองค่ะดิเนี่ยฮะเด36ตองละได้เนี่ย36ตองมาฮะมิมิอิตะเนี่ยผู้เนี่ยอย่างกว่าเนาะมิมิอิตะกะพ้องสะดาวเอากูบัสชะลายเนาะอพ่อเปลี่ยนเนเน่ละเปลี่ยนหม่อละมั้ยเนาะอืมฮะเดะตะลียอกมะม่าดาลียะลีมะม่า36ตองมาရှင်มะม่าရှင่มาม่าเอ๋ดีมาบ้ามาม่าแล้วเนี่ยว่าแล้วสุกเลยก็คุณเลือกสิ่งไหนอย่างไม่สวยลิซ่าลิซ่าเองเนี่ยอย่างว่ามาโอ
ခွင်တော့ဇယောင်းနဲ့ဆိုရင်33သိန်း9000နဲ့ရမယ်မမလက်ညိုးလေးက33သိန်းနဲ့9000လက်ကလေးလေးကတော့သိန်း30နဲ့6000ပါမမလက်ကလေးအချင်းလေးကသိန်း30နဲ့6000လက်ညိုးလေးက33သိန်းနဲ့9000ပါကိုမမရှင်ချဲရကိုမမဘယ်ပုံလေးကြိုက်လဲရင်မမရှင်သိန်း30ဝင်းကျင်လေးဆိုရင်အခုဖူးပြထားတဲ့ပုံလေးတွေရမယ်မမမမဒါလေးတွေအရန်လာတော့နော်ဖူးလို့စီမှာဆိုတအားရောင်းအားသွက်တော့ဟုတ်ကဲ့မမကျော်စုလေးမင်္ဂလာပါမမဆောင်လေးရေမင်္ဂလာပါရှင်မမအီနွေလေးရေမင်္ဂလာပါပြီးတော့ကြတော့မမဒီမှာဘေးစိန်အပြည့်ပါတာမျိုးလေးကိုကြိုက်တယ်ဆိုရင်တော့မမဒီမှာရှင်းဒါလေးကနံပါတ်3လေးသူကကြတော့58သိန်းနဲ့5000ကို43သိန်း4000နဲ့ရမယ်နော်မမဒါလေးက43သိန်းနဲ့4000ပါမမရှင်းကဲဒီမှာပါချရတဲ့ကိုမမတွေရှင်ဘယ်ပုံလေးကြိုက်လဲရေမမအခြေလက်စုတ်ကလေးရလေဩဟိုအော်ရီဟိုမျိုးအခြေကြီးတဲ့ဟိုအခြေကြီးအခင်းထဲမှာရှိရဒီမှာပါနော်မမရေမမအခြေလက်စုတ်ကလေးတွေရာလေဘယ်ပုံလေးတွေကြိုက်လဲရေမမပြောကြတော့ကိုမမတွေအခြားကြည့်စင်တာလေးတို့လည်းလေစီပီမာလေးပြပေးမယ်နော်မမရေ original အခြေပုံစံမျိုးအကဲအကြီးတွေလည်းရှိပါတယ်မမဘေးတန်းသွားနေတယ်လေမမ original အခြေပုံစံမျိုးအကဲအကြီးတွေလည်းရှိပါတယ်ရှင်ညီမလေးပြပေးမယ်နော်ကိုမမတွေကိုနော်ကဲဒီမှာမမအခြေတွေကတော့ဒီမှာလုံးဝစိုက်စုံရွယ်စုံဒီဇိုင်းအစုံရှိတယ်သိန်း30ဝလောက်တဲ့လက်စွပ်လေးတွေပြပေးပါလားတဲ့ဟုတ်ကဲ့မမမမို့ရှင်ညီမလေးပြပေးမယ်နော်မမတလိအဲ့ဘက်ကသိန်း30ဝင်ချင်းလက်စွပ်လေးယူခဲ့ပေးပါအောင်နော်မမလက်တိုင်းလေးပြောပါလားချရဲမမမမလက်တိုင်းလေးရလေဘလောက်လဲရေမမလက်တိုင်းလေးနဲ့အနည်းဆက်စုံလေးတွေလေရှာပေးလို့ရအောင်လို့ကိုမမအဖူတို့လေလက်တိုင်းလေးနဲ့အနည်းဆက်ဆုံးလေးတွေရှာပေးလို့ရအောင်လို့ပါမမရှင်ဒီမှာမေးပေးထားမယ်လို့အော်ဘေးဆုနဲ့ပြပါစေမမတင်ကြောင်ရေမင်္ဂလာပါမမမူလာမူလာလေးမင်္ဂလာပါရှင်ကိုရဲမင်းနောက်ရေမင်္ဂလာပါမမပူပူရေမင်္ဂလာပါရှင်ကဲအဲဆိုရင်အခုသိန်း30ဝင်းကျင်လက်စွပ်လေးတွေလည်းရှာပေးမယ်နော်ရွှေတင်များတာလေးတွေပြပေးပါမမဒီမှာမမသိန်း30ဝင်းကျင်ဆိုရင်လောလောဆယ်အဖူနာမရှိရလေးတွေရင်ဖူးပြပေးမယ်နော်မမဒီမှာပါမမရေနံပါတ်1345ဒီမှာမမ5ခွင်းလေးပြပေးထားပါတယ်ချရတဲ့ကိုမမရှင်ဒီမှာပါမမ1345 5ခွင်းလေးပြပေးထားတယ်မမရေနံပါတ်1ကလေးက33သိန်း900နံပါတ်2ကလေးက330နဲ့600ပြီးတော့နံပါတ်3က38သိန်း900ဟိုတငယ်ကြီးနောက်တစ်ချက်ပြ38 5 28သိန်း800 28သိန်းနဲ့800မမဒီနံပါတ်3လေးက28သိန်းနဲ့800ပြီးတော့ဒီမှာနံပါတ်4လေးက44သိန်း900ဟို34တိုင်းကတော့ဟုတ်32သိန်း1000နံပါတ်4လေးက32သိန်း1000နံပါတ်5တလုံးလက်စုတ်ကလေးက64သိန်း5000ကို64အောက်မူလာလေး46သိန်း5000 46သိန်းနဲ့5000ဒီမှာတော့ချရတဲ့မမရေသိန်း30ဝင်းကျင်လေးတွေပါမမမမို့လေချရတဲ့ကိုမမဘယ်ပုံလေးကြိုက်လဲရင်မမရှင်မမကြိုက်တဲ့လေးနံပါတ်7လေးကိုပြောပြီးနော်မမကိုမမကနံပါတ်7ကလေးလားနံပါတ်2လေးလားကိုမမကြိုက်တာလေးကိုပြောပေးပါနော်မမအခြားပုံလေးတွေလည်းထပ်ပြီးတော့ကြတော့ပြပေးမယ်နော်မမတဲ့ဒီ hari မေအ
sing the long ne. Okay, mama, ho, as we sing the long tones at Winston Lily, sharpie man, no, mama. My sing the long tones at Winston Lily, she will ya lie. She be back. Sing the long tones at Winston Lily, sharpie man, no, mama. Let the two ma with an eye, let I lay out the tea lead, and mamma let I lay out it. Dabby men, oh, mamma, a tap only, let Dabby men, oh, come on, ma. Chanel, come on, ma, a tap only, let Dabby by machine. Get my love, I be the willa so lady, and I will la mala, the matter, lady, no. Hey, mama mumu leo pia bi me, ku mama leo. Si? La, tengo de la lia, la ba bi le. ¿Qué? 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 Dima mama ye, ting tong se wun chen le, so yin da li li ya le, mama. Dima mama si, dima mama. Tini tong li nga, cha kong shi. Shi kwen li pia pi ta le, ming la wa mama ni ni le ye, ming la wa si. Ma sa so sa to li ye, ming la wa mama yin mu ki le ye, ming la wa si. Dima no mama ye, tini tong li nga, cha kong shi. Shi kwen li pia pi ta ba le, ku mama pe pong li cha de, su la li o pio pi ba no mama si. Nema tika li ka, ting nga se. ¿Dónde está? ¿Qué es eso? Pia mama nama ngali ka lisa na te nga ta o. Teng tong se ne chao ta. Pia nama chao ka chao sa li te nga ta o. Lisa chao te nga ta. Pia nama kong li ka nga se shi te nga ta. Nama kong li ayan chi po kao to to la to no. Ale se lo zi a ji we. Nga se shi te nga ta o. ¿Qué es eso? Que mamá o bugari chuli de piapi por otro tal y bugari chuli de piapi me no mamá que no me toca con chuli de piapi para ahí mamá suelta de chu a shizili la ho mamá o vuelta de chu a shizili le piapi me no mamá mule y le piapi para me si cuando va a maíz
Nana, do mama see your car? Plenty like that. Oh, mama, more kindly. Mama, drop him in. Oh, mama, Joshi, Zelia. Chaya? Those are kind of thing. Ah, down, go. Mama, I want to so ye, mama, Zion in it. So ye, mama, Liang, I saw for the Katina Yaba, me, mama, she. I don't know. Mama, Liang has a good day, a teeny yaba machine, did you a shay ya? Nagasa delayed yabi me, mamma, she Nagasa delayed yabi by me, mamma, mamma, mukangali, your belong. What had a Joshi, Liang has a go? Mamma, di mamma, Bugari Julia, Taro, mamma, to a psychiatra, mamma, na silare, mamma, Tamu at the side, Tamu at the side, and a silare. Abuna could only say, Lady, your be men, oh, mamma, she. เดี๋ยวเช้าเสร็จคงโอ้เช้าเสร็จคงฮะแกมาม่าบุกการีสวยโจลีแล้วผู้พี่พี่แม่เนาะนักการสวยดีเลยแล้วพี่พี่แม่มาม่านักการสวยดีเลยแล้วเดินเลยเดินไปแม่นักการก็ติงต้องใส่วันจันทร์เลยแล้วพี่พี่แม่แกผู้แกไปพี่ลงมามีรายละเอียดสวยแล้วก็มาเร็วเลยสี่พี่นี่แล้วพี่พี่แม่เนาะมาม่านักการสวยดีแล้วบุกการีโจ้เย่นักการติงต้องใส่วันจันทร์เย่จีนเอ็นนักการจีเย่เนาะ เปล่าพูดเลยไปมาสวยตาเลยแต่ดันโจ้เอเชียเอเชียมาม่าที่มาม่าที่บูการีโจ้ก็จ้ารอชาวสักคนหนึ่งเดียวเสียงในเนี่ยยังไม่สวยลิซเซ่ชุดเต็งตรงดาวเนี่ยยังไม่มาม่ามาม่าเย่มาม่ามาที่อะไรมาม่าที่มาม่ามาหน้าแม่ที่ดีโจ้เลยก็ลิซเซ่ชุดเต็งตรงดาว มามาที่มามามาหน้าแม่ที่กันเลยลิซเซ่ชุดเต็งเนี่ยตรงดาวที่บูการีโจ้เอเดียชุดการจ้ารอมามาชิเป้ชุดการชิเป้งามูนีบาปาร์เร่เซงาจ้ารอไปไฟกันเลยเซงบาปาร์เร่เซงาไปไฟกันเลยเซงบาปาร์เร่กูมามาเร่เลสิโรยังสิโรเนี่ยยามเอชูคุยเย่ยเนาะกูมามาเร่พี่รอมามาโจจีรันเลียจ้ารอเดียชาวเซกูว่าเดียชาวเซชุดเต็งอาดาว มามาที่มามามาทารีอารอบุกการีโจมาเนเน่ทวารเอซายกันเลยจีซายกันเลยมามาทารีก็เดียชาวเซกูเดียชาวเซชุดเองอาดังโว่เดียนเซตเตยเนี่ยลีดังเดียนเซตเตยเนี่ยลีดังเนี่ยยามเอมามาตัวเราทำอยู่กูจูอ่ะพี่อีบอนะมามากูจูอ่ะพี่อ่ะชูอีมามาตลอดเลยสุลีเดียโอเคมามาตลอดเลยสุลีสุมามาทารีดีใจไรมามาอ่ะพูดละมาวิจารณ์ตลอดเลยสุลีดีใจละมามาอ่ะเกวีทารีดีมาใจผู้สุลีเลยอามานาบานเนี่ย พูดถ้าพี่จะรับพี่ไปบ้างไหมเนาะมามาเชี่ยมามาดีโจ้ยอะไรมามาช่วยกันจ้ารอมามาจะเจนเนตจะแม่จอดังไปมามาเขียนส่วนนักเกลียดพี่ไปบ้างโอเคมามาเน้นใจเลยมามามันนี่อยู่ตัวอะไรเลยแล้วสุกเลยเนี่ยเลยมามาเซนาลีพี่ไปไหมมามาเบื่อเชี่ยเกลียดเลยอ่ะพูดพี่ไปไหมเนาะมามาเชี่ยมามาที่มามามาดีบูการีโจ้ยอะไรเดียร์ เดียร์เนสเซตเดียร์เนสเซตเต็งลีตังมามามาช่วยกันจ้ารอจะเจนยังอาเป้จอบไปเซงกันจ้ารอจะเย็ดจอบไปเนาะมามาดีอจีอ่ะเนาะดีอจีอ่ะเดียร์เนสเซตเต็งเนี่ยลีตังมามิจะเสียพูดดิฉันใส่จีเนี่ยมาเขียนส่วนนักเกลียดเย่วาลีนักฮาลีดีเย่ว่าเซงนักเกลียดต้องเสวุ่นจีเลียอยู่เบาๆ แกอาสุยมามาอะพูเลยมามาบุการีเลียเลยเชียร์เลยกูมามาเป็นปงลิจัยเลยมามาบุการีจูลีก้าเป็นปงลิโอจะบาดเลยเชียร์มามาเย่อะพูอะกูเลยสิบีมาเลยลิตาลิโอนี่กาลิลิติซาลิลิพยาบิทาเลยเนาะมามาสิบีอาสิบีมาเลยปงลิโอเลยนี่กาลิลิติซาลิลิพยาบิทาบาร์เลยเชียร์มามาเชียร์พี่รอมามา มามาแม่ตุเลี้ยงจะลงละสุเลียดีอะไรมามาพูดที่วิชาเรียนละสุเลียดีใจไรมามาจะลงละสุเลียดีอะไรละสุเลียดีใจไรกูมามาเชี่ยพี่รอมามามาวันเลี้ยงว่าสิ่งนักการติงต้องเสวุ่นสิ่งนี้จะไปแม่เนาะกูมามาบอสิมาจะจ่อเลยกูมามาบอสิมาจะจ่อเลยผู้พี่ไปแม่เนาะมามาเชี่ยมามาขังเลี้ยงนักการสวยดีเลี้ยงเลยมามาดีมามามานักการสวยดีเลี้ยงดีมานั่นแม่เจ นั่นแม่เจ็กเลยก้ามามาติงนั่นเสียงเงาตังโว่สลีดิชิตาสลีดิชิตามามาดีมามามาดีมานั่นแม่เจ็กเลยเนาะมามานั่นแม่เจ็กนักการสวยดีเลยก้าสลีดิเนี่ยชิตาอะไรก้านั่นแม่เจ็กพี่รอมามานั่นแม่เนี่ยเลยก้านั่นสังอาเดงเงาตังโว่
38 3000 38 3000 नंबर 2 के लिए का 38 3000 3000แล้วถ้าละสอนนี้เนี่ยมะม่ามะม่าต้องจินน่ะดิโลนี่ต้องอ่ะโหล่ะ4ตองมะม่ามะม่าโมโมละแท้ละสอนนี้เนี่ยต้องแม่สวยเนาะเลยมะม่าถาမျိုးนี้อยู่ป่ะล่ะถาမျိုးนี้บ่ถาမျိုးนี้โหอยู่มะม่าละแท้ละสอนนี้เนี่ยสรว่าโกมะม่าถาမျိုးนี้โหอยู่อ๋อมะม่าถ้าอย่างละดิมะม่า83ตัง5ตองโห မမဒါလေမမလက်စွပ်က83သိန်း5တောင်းကကိုကြီးဗလား53သိန်း53သိန်းမမဒီလက်စွပ်ကလေးက53သိန်း82သိန်း5တောင်းကကြတော့52သိန်း5တောင်း52သိန်းနဲ့2တောင်းမမအဲမမဒီမှာဒီအောက်ကဘေး3တန်းကဘေး2တန်းသွားလေးရကြတော့52သိန်းနဲ့2တောင်းဒီအပေါ်ကဝါလီယာ53သိန်းမမမမလက်ထက်လက်စွပ်အနေနဲ့သုံးမဲ့ဆိုရလေအဲ့ဒါလေးတွေလာတယ်နော်မမလက်ထက်လက်စွပ်အနေနဲ့သုံးမဲ့ဆိုဒီနှစ်ကွင်းလေးလာတယ်မမပြီးတော့ကြတော့မမအကယ်ပေါ့နော်သူ့ကိုနည်းနည်းလေးအဟန်ကြီးလို့မမအဟန်အရင်ကြီးတာမကြိုက်ဘူးဆိုရင်နဲ့ဒီမှာအဟန်ကြီးတာမကြိုက်ဘူးဆိုရင်လေမမနောက်ထပ်ထပ်ပြီးတော့ရှိသေးတာလေမဟုတ်ဘူးနောက်ထပ်တစ်ကွင်းလေးဒါမျိုးလေးလေးလာတယ်မမလက်ထက်လက်စွပ်အနေနဲ့သုံးမဲ့ဆိုရလေသူကကြတော့58သိန်း5တောင်းကိုမမလက်ထက်လက်စွပ်အနေနဲ့သုံးမဲ့ဆိုဒါလေးလေးလာတယ်42သိန်းနဲ့2တောင်းဒါလေးလေးလာတယ်မမလက်ထက်လက်စွပ်အနေနဲ့သုံးမဲ့ဆိုရင်လေကဲမမငကားဆွဲသီးလေးတွေလေအခုလေပြန်ပြောကြတော့တင်းနစ်သုံးလေးလေးနဲ့တန်းပေးမယ်နော်မမစွမ်းနာအကျန်းလိုက်လေးမဖြစ်သွားတော့လေကိုမမကြည့်ရတာအစင်မပြေဘူးဖြစ်မှာဆိုလို့အခုအခုလေးတခြားလေးပြန်ပြောအကျန်းလိုက်လေးတန်းပေးပါမယ်ရှင်မမဟိုဒီမှာသင်ငယ်ချင်းဒါလေးတန်းပေးပါလားငကားဆွဲသီးလေးတွေဒါလေးတန်းပေးနော်ငကားဆွဲသီးလေးတွေတန်းပေးမယ်ပြီးတော့ကြတော့မမမမဒါလေးတန်းပေးနော်ပြီးရောကြားလေမမဒီမှာမမမမနန်ချယ်ရီလေမမမမလက်စွပ်ကလေးနဲ့စင်တူလေမမဒီနက်ကကလေးရောမမမမလက်စွပ်လေးနဲ့စင်တူလေမမဒါလေးဆိုရင်အခုလက်ရှိဈေးနဲ့ရောင်းမယ်ဆိုရင်30,000နဲ့ရောင်းရမှာမမရဲ့အဲ့ဒါကိုဟိုရင်တော့ဈေးဟောင်းနေနဲ့ရောင်းမယ်ဆိုရင် 54,000 နဲ့ရမှာမမဒီနက်ကအကိတ်ကြီးကမမ 54,000 နဲ့ရမှာမမဒါကြီးရောမမဒါဆိုရင်တော့မမရဲ့လက်စွပ်ကလေးနဲ့လေမမသွားကြ114ဖြစ်အဲအဝါလေးဖြစ်သွားပါပေါ့မမနန်းချယ်ရီက1လက်စွပ်နေထားပါမမနန်းချယ်ရီကအဝါယူထားတာ sorry ခရံဆွဲနကမီးရဆွဲသီးလေးယူထားတာဆွဲသီးလေးယူထားတာဟုတ်ပါမမမမဒီမှာပြီးတော့ပါမမတပါနံပါတ်2ကလေးမမsorry မမမမလေးမမ4000ဆွဲသီးလေးယူထားဒါလေးနဲ့ပို့လိုက်တယ်မမဒါလေးနဲ့ပို့ပြီးတော့ကြာလိုက်တယ်မမဒါလေးကနံပါတ်2နံပါတ်2ကလေးက62သိန်းနဲ့5တောင်းကိုဟိုရင်တော့ဆောင်းနေနဲ့ရောင်းမယ်ဆိုရင်45သိန်းအတိနဲ့ရမှာမမဒီဆက်ကြာကြီးက45သိန်းအတိနဲ့ရမှာပါရှင်မဒီဆက်ကြာကြီးကမမ45သိန်းအတိနဲ့ရမှာပါအခြားရှိသေးလားတည်းမမဒါကြီးက45သိန်းအတိနဲ့ရမှာပါနော်ပြီးတော့ကြတော့ကိုမမကသိန်း30ဝင်းစစ်စိတ်နှကက်ကလေးပြခိုင်းထားတာလေသိန်း30ဝင်းစစ်စိတ်နှကက်လေးပြပေးမယ်နော်ဈေးကကပီရာဈေးမကပီလေရရပဲပါမဖြစ်မမရေသိန်း30ဝင်းစစ်နှကက်ကလေးလည်းပြပေးမယ်နော်ဒီမှာမမမမမဝင်းလေးရေချရကိုမမအမြဲတမ်းအားပေးနေကြချရရကိုမမရှင်ဒီမှာပါမမရေ46သိန်း5တောင်းကို
33.5 ตังค์มะม่าตัวเจ้าอลีลงซี่นักกะจีมะม่าลีลงซี่นัดแท่เนาะลีลงซี่นัดแท่สั่งตะบุ่นนัดแท่นักกะจีกา33.5อะไรอีกามะม่า33.5ตังค์เนี่ยยะเมเนาะมะม่า ตาลีกา33ตังค์ยาบ่แม่ရှင်มะม่าရှင်ตาลีกานัมเบอร์1ตาลีกานัมเบอร์2นัมเบอร์3ก็เลยกา33ตังค์ตังค์33เนี่ย5ตังค์ตาลีกานัมเบอร์1พี่ว่าจ้ารอนัมเบอร์1ดิเสร็จจ้าเลยอ่ะจ้ารอ43ตังค์โห33ตังค์นัมเบอร์1ก็เลยกา33เนี่ย33 มะม่าตาลีกะนัมเบอร์1ก็เลยดีนัมเบอร์1ก็เลยกา33เนี่ย33มะม่าตาลีกะนี่อ่ะเลยอะเกยเปลี่ยนเปียเมย์สวยเลยอะมะนาเนเนาะกูมะม่าวิเปียเปียเมย์สวยเลยอะมะนาบาเนี่ยวิเปียไปบาเมย์เนาะมะม่าตาลีกะนัมเบอร์1นัมเบอร์1ก็เลยกา33ตังค์33เนี่ย33มะม่าตาลีสวยมะม่า33ตังค์ตองลีเป้ซ้นน่ะเนาะกูมะม่าရှင် ตาลีกา33เนี่ย33มามะม่าดีเฉิงเวียนแต่เนี่ยเนาะกูมะม่าโหอะเลซีโร่ยางซีโร่เนี่ยยามมาอะยันแต่มาเลยเนาะมะม่าพี่รอมะม่าดีมานัมเบอร์3นี่กา69ตังค์เนี่ย5ตังค์โห63ตังค์เนี่ยยามเลยเนาะมะม่าตาลีกานัมเบอร์3นัมเบอร์3นี่กา63ตังค์เนี่ยนัมเบอร์3 พี่รอนัมเบอร์4นี่กา64ตังค์4,000อจี33,000มะม่าดาลีออดีมามะม่าจุเทียนกว่ากะเลมะม่า63ตังค์3,000มะม่าดาลีออมะม่าดาลีสวยยิง43ตังค์3,000มะม่าเชียร์เลยกูมะม่าดาลีออยิงมะม่าทุสวยยิงมะม่า มะม่าไซลงซี้เนี่ยแหละเลยมะม่าอจี้เลยเว้ยดาลีอ่ะมะม่าดาลีอ่ะจ้าเลยมะม่าไซง้าจ้าတော့16ลงซี้เลย33ပြီးရယ်မမဆိုင်16လုံးစီးကို33ပြီးတယ်ဆိုင်က16လုံးစီးကို33ပြီးတယ်သူကကြာတော့40လေးသိန်းနဲ့33ရွှေကကြာတမတ်သားပါတယ်မမရွှေတမတ်သားပါပါတယ်เนาะမမဆိုင်လုံးစီးလဲအကြီးကြီးတွေပဲ33ပြီးရယ်เนาะမမဒါလေးကိုကိုမမဘောစီมาလေနည်းနည်းလေးပဲဝင်လေးပို့သုံးမလားဟေးမမမဝင်ကိုမမချက်ကလေးကိုချက်မမလေး นเนลีเว้งဝင်มาเลยปู่ตรงมะล่ะเอ้มะม่ามะม่าဝင်กูมะม่าชิกะเล่โกชิมะม่าเล่นเนลีเว้งဝင်มาเลยปู่ตรงไล่ป่ะล่ะกูมะม่าบ่สิมาเล่ดาเล่ปู่ไม่ปะไปแม่เนาะกูเตียรีเว้ปอเนี่ยดาเล่อ่ะจ้ารอชิยะเรกูมะม่าดีมาจิมะม่าเอ้วิไล่เมย์สวยลงว่าอะหันเล่อจีเว้มะม่าดีมามะม่า มะม่าไซลงซี้อ่ะเลยอจีเว้ไซลงซี้อ่ะสักคนน่ะลงสักโกลงซี้โหตรงตาไปอ่ะมะม่าไซโกป่วนไปตะเผ็ดโกโกป่วนไปเลยชวยก็จ้ะรอตะแมตตาป่ะเลยมะม่าชวยตะแมตตาป่ะเลยเนาะมะม่าดีนักกะจี้อ่ะเลยมะม่าดีมาจี้ไซยิงไซตาก็ลงว่าเพ็ดๆแหละเนาะมะม่าเบรจี้อ่ะกะจีนักกะตาไปอ่ะเลยไซยิงไซตาก็เลยลงว่าเพ็ดๆแหละกะเลยเว้ยเนาะมะม่ามะม่าหัวทีน่ะโมไก่ชวยมาแล้วจับไปอ่ะเออกูมะม่าชิ มะม่าโมไก่เลยกูมะม่าบอสิมาเลยอาเปอูเนาะกูมะม่าเชียร์เลยมะม่าเลยอาเปบ่าวชิเกมะม่าเลย56ไงตังค์56ไงตังค์มะม่าอาเชียร์จ้ะรอเลยมะม่า66มามะม่าอาเชียร์เลียจ้ะรอ66มาชิดิมาเลยวิปะเปซุเลยวิปะเปแม่เนาะเตยบุกาลีโจเลมาวิปะเปแม่บุกาลีโจเลียเลยมะม่าวิปะเปซุเลยวิปะเปแม่เนาะกูมะม่าอาเชียร์เลียจ้ะรอมะม่าตุ๊ยะ original ชิอาร์โร่สักคนนั่นแหละมามะม่าออกกะอจวยลีเนี่ยสวยเนาะ16ละมาเลยป่ะเนาะมะม่าออกกะอจวยลีเนี่ยสวยเลย16ละมาเลยป่ะရှင်มะม่าရှင်ดิมาเลยวิปะไปป่ะมั้ยရှင်เตย50จ่อโจ้เปล่าล่ะ50จ่อเต็ง5ตังอะเตอะเตตังเงินจริงอะเตลีเนี่ยโจ้เลยอะเล ดาลีวิปะไปแม่เนาะมะม่าเอ๋ดาลีชุบไปบ่าวเตเลยชุบไปดาลีวิปะไปบ่าวดาลีวิปะไปแม่เนาะเชียร์เรกูมะม่าရှင်เกเชียร์เรกูมะม่าเอ๋
ဒါလေမမရွှေအကြောက်လေမမရေခုနှစ်ပဲကြော့တောင်ပါတယ်ရွှေခုနှစ်ပဲကြော့ပါတယ်စိန်ကကြတော့ပွိုင်ဖိုးပွိုင်ဖိုးဖိုက်ပေါ့နော်ပွိုင်ဖိုးဘက်ကလက်ချိန်ပါတယ်မမအဲ့ဒါကြီးကိုမှ26သိန်း5000နဲ့ရမှာနော်မမ तू ကလေမမဒီမှာပေါ့ပေါ့ပပလေးလဲဝစ်လို့ရတာဖူးလို့လိုမျိုးဒီမြမဝစ်ဆောင်ရင်ပုံးနဲ့တွဲဝစ်လဲရတယ်ရင်ပုံးနဲ့တော့မဟုတ်ဘူးညီမလေးရေမမကြတော့ဟိုကိုရီးယားပုံစံမျိုးလေးတွေပေါ့ပေါ့ပပလေးတွေဝစ်တတ်တာ dress ကလေးနဲ့ဝစ်တတ်တာဆိုရင်လေ dress ကလေးနဲ့ဝစ်မယ်ဆိုလဲဝစ်လို့လာတဲ့ဒီဇိုင်းလေးနော်မမဒီမှာကိုထင်းရရဲ့ကောင်မလေးတာနေလာရောအသားလေးကိုထင်းရရဲ့ကောင်မလေးလေးမမဒီမှာလေးမမဒီမှာမမဝင်လိုက်မယ်ဆိုရင်လေမမဒီလိုအနေလေးမမရေဝင်လိုက်မယ်ဆိုရင်ဒီလိုအနေလေးပါချရရဲ့ကိုမမရှင်ကဲဒီမှာပါနော်မမတန်ရတော့ဒီမှာတော့ကဲအဲ့ဒါချိန်တက်တယ်လေချိန်ကလိန်နေရေကဲပြောကြတော့ကြားရဲကိုမမကိုဒီမှာအဝါလေးတွေပြန်ပေးအောင်မယ်ကဲဒီမှာပါရှင်ဒီမှာပါရှင်ဒီမှာပါရှင်ကဲငကားလေးတွေပြန်ပေးပါမယ်ငကားဆွဲသီးလေးတွေပြန်ပေးမယ်ဒီမှာအများကြီးပဲရှိတယ်ငကားဆွဲသီးလေးဆိုတော့မမခိုင်လေးကပြန်ခိုင်းတာလေကိုမမကိုပြန်ပေးရမှာလေမမမမငကားဆွဲသီးလေးဒီမှာနံပါတ်1 2 3၄5 6 8ရှစ်လုံးလေးပြပေးထားရယ်เนาะကျားရဲ့ကိုမမနဂါးဆက်သီးလေးရှစ်လုံးလေးပြပေးထားပါရယ်ကိုမမကဘယ်ပုံလေးကြိုက်တယ်ဘယ်နံပါတ်စင်လေးကိုကြိုက်တယ်ဆိုတာလေးကိုပြောပေးပါเนาะနံပါတ်၁ကလေးက105သိန်းကိုနံပါတ်၁ကလေးက105သိန်းကို85သိန်း6000နဲ့ရမယ်เนาะမမဒါလေးကနံပါတ်၁ तू ကလုံးဝစိန်နေဆိုမှစိန်နေလုံးဝပြစ်ခဲနေတော့ဒီနံပါတ်၁ကလေးက85သိန်းနဲ့6000ပြီးတော့နံပါတ်2ကလေးရကြတော့125သိန်းကို90အတိမမတာလေးကနံပါတ်2ဒီနံပါတ်2ကလေးက390အတိပြီးတော့နံပါတ်3လေးက89သိန်းကိုဒါဆိုရင်တော့မမဈာမယူနီဆက်ပွဲလို့ရရယ်နော်မမမိန်းကလေးပဲဝွေရောက်ဈာလေးပဲဝွေဈာမယူနီဆက်ပွဲဝွေလို့ရရယ်ဒါလေးက56သိန်းနဲ့9000နံပါတ်3လေးက56သိန်းနဲ့9000ပြီးတော့နံပါတ်4လေးရကြတော့53သိန်း5000ကို33သိန်းနဲ့4000နံပါတ်4လေးက33သိန်းနဲ့4000ပြီးတော့နံပါတ်5လေးက24သိန်းကို16သိန်း3000နံပါတ်4လေးက16သိန်းနဲ့3000အပေါင်းနံပါတ်5လေးက16သိန်း3000ပြီးတော့နံပါတ်6ကလေးကသိန်း25000ကို14သိန်း8000နံပါတ်6လေးက14သိန်း8000နံပါတ်9က25သိန်း5000ကို18သိန်း400018သိန်းနဲ့4000နံပါတ်9ပြီးတော့နံပါတ်10ကလေးကအဲနံပါတ်10ကလေးက36သိန်းကိုတိုင်ရအရန်လာတော့ ਈ နော်26သိန်း26သိန်းမမဒီမှာမမဒါလေးက26သိန်းနဲ့ရမှာပါနော်ကိုမမရှိဒီမှာအဲဟိုစိန်တုပ်ရွှေတုပ်ကြီးထဲမှာမစိန်တုပ်ရွှေတုပ်ဒေါ်လာတုပ်ကြီးရဲ့မမငကားမီးဝင်ခွေနေရနော်ကိုမမတွေစီပွားလက်လာပါကနှစ်ဆဖြစ်ထွန်းပါ ਈ နော်ကိုမမဒါကြီးက26သိန်းပါရှင်ကဲချရဲကမမဘယ်နံပါတ်စင်လေးနဲ့ဘယ်ပုံလေးကိုကြိုက်တယ်ဆိုတာလေးကိုပြောပြီးတော့ပိုချိုလေးရင်နဲ့တွဲပြီးတော့ကြာတော့ဆွဲလို့လေရပါတယ်နော်မမပိုချိုလေးရင်နဲ့တွဲပြီးတော့ဆွဲလို့လေရပါတယ်ရှင်မမရေဒီမှာဘူဂရီချိုလေးလည်းမျောနေရယ်နော်ချရဲကမမချရဲကမမဘူဂရီချိုလေးလည်းမျောနေပါတယ်ရှင်ကဲဒီမှာနော်ဒီချိုကြီးကလည်းဒီချိုကြီးကလည်းပိုင်းရှင်ကိုမျောနေပါတယ်ရှင်
好嘅，妈妈，妈姐听你嘢，姑妈妈，姐姐喏，阿家要铺边边啊，你啊，咋了哩？姑妈妈，姐姐喏，你哋冇好铺，所以咧，阿妈那边咧，你妈哩嘢，妈妈咯，你妈哩边边啊，你哋冇在铺，妈妈不落帮乌山哩哩，我姐姐拿水来漂边吧，妈妈，水滴滴啊啦，来水滴啊啦，水滴啊啦，姑妈妈白帮哩哩，姐姐拿来，比如咋了，我妈不落来，我姐哩哩东边哦，下面来帮喏，阿哩哩水也铺啦，姑妈妈哩，我姑边哦，咱这山哩哩，姑边哦，下白落下来喏，姑妈。妈妈有钱。给表姐了，给妈妈了，给高克里了，别给我们乖。今天来高拉拉了，来高拉拉站站里了，别娘还有事耶。给妈妈了，来高拉拉站站里了，别给我们了。听妈妈妈。ဒီမှာပါမမရေဒီမှာတဒန်းလက်ကောက်ကလေးရရှိရနော်ကိုမမရေတဒန်းလက်ကောက်ကလေးရရှိတယ်အရန်စီတန့်တော့ဈေးတန့်တန့်လေးနဲ့လှလှလေးနဲ့ရမယ်လက်ကောက်ကလေးတွေနော်ဒီမှာကိုမမရေစံကွင်းလက်ကောက်ကြီးတွေနော်ဒီမှာတန်ခွင်းလက်ကောက်ကြီးရေဒီမှာပါရှင်ဒီမှာပါတန်ခွင်းလက်ကောက်ကြီးရေလည်းရှိရဲ့နော်ကိုမမတွေကိုမမတွေကတန်ခွင်းလက်ကောက်တွေဆိုရင်လည်းညီမလေးမမတော့ငွေမောင်ဘလောက်လောက်ဝင်စင်လေးတွေသုံးစင်နေဆိုရင်လည်းသုံးစင်နဲ့ငွေမောင်လေးတွေရှိရင်ပြောပြပါနော်မမဒီမှာဒါလေးကနံပါတ်1ကလေးနံပါတ်1ကလေးက89သိန်းကိုဟိုရင်တော့ဆောင်းနေနဲ့ရောင်းမယ်ဆိုရင်56သိန်း9000နဲ့ရမယ်နော်မမဒါကနံပါတ်1နံပါတ်1ကလေးက56သိန်းနဲ့9000နံပါတ်1ကလေးက56သိန်းနဲ့9000ပြီးတော့နံပါတ်2ကလေးကကြတော့16သိန်း9000ကို96သိန်း9000 96သိန်းနဲ့9000ဒါလေးကနံပါတ်1နံပါတ်2ကလေးက96သိန်းနဲ့9000ပြီးတော့နံပါတ်3လေးဒါလေးကနံပါတ်3 138သိန်း9000ကို94သိန်း9000 94သိန်းနဲ့9000ဒါလေးကနံပါတ်3နံပါတ်3လေးက94သိန်းနဲ့9000ပြီးတော့ဒါကနံပါတ်4နံပါတ်4လေးက209သိန်း9000ကို149သိန်း4000 149သိန်းနဲ့4000ဒါလေးကနံပါတ်4လေးเนาะမမနံပါတ်4လေးက149သိန်းနဲ့4000ပြီးတော့နံပါတ်5လေးက184သိန်းဟဲ့လှလိုက်တာသူရအဟန်းထုတ်တာတာเนาะတန်းကိုနှစ်တန်းပုံစံအဟန်းလေးထုတ်တာပြီးอ่ะစိန်လုံးစည်းရလဲအကြီးပဲဒါကြီးကိုဘယ်လောက်နဲ့ရမှာကိုကြီး184အတိအမ်ဟုတ်တယ်ကို134သိန်းနဲ့9000 132သိန်းနဲ့9000မမဒီမမမနံပါတ်3လေးကတပောင်းနံပါတ်5လေးက134 4 2သိန်9000ပြီးတော့နံပါတ်6ကလေးကနံပါတ်6ကတော့နော်မမလုံးဝအဟန်းထွက်တော့ ਈ ဒါကြီးဆိုရင်154သိန်း9000ကိုမမအလဲစီးတို့အယောင်စီးတို့ကလေငွေအမောက်ကြီးလေပိုကြံလေနော်ကိုမမဈေးရောက်နေရမယ့်အပြင်အလဲစီးတို့အယောင်စီးတို့နဲ့ရတာကငွေအမောက်ကြီးလေပိုပြီးတော့တန်လေနော်ကိုမမရေဝေခပေးစရာမလိုဘဲနဲ့ဝေးရမှာနော်မမဒါလေးက130တသိန်းနဲ့3000ဒါလေးက130တသိန်းနဲ့3000ပါရှင်ဟုတ်မမဝင်ရနေတယ်တဲ့မမိတ်မကြောက်လို့ထိနေရတာဘူးရေဒါဟုတ်ကဲ့ပါမမရှင်မဒါကကြတော့ဟဲ့၃တန်းသွားဒါမျိုးကိုလေခုံးလက်ဆူကြီးရှိရဘယ်ကွာမသိမဒါရေးဆိုရင်လေခုံးလက်ဆူကြီးနဲ့တွဲဝဲအရန်လာတော့ကြီးခုံးလက်ဆူကြီးနဲ့တော့တွဲပြီးတော့ဝဲ182သိန်း9000ကို124သိန်း9000 124သိန်း9000မမဒီမမမဒါကြီးဆိုရင်မမရွှေကကြ15ပဲပါရနော်စိန်ကကြတော့3ရက်ဒီနီးပါပါတယ်ဒီကုန်းလက်ကောက်ကြီးက124သိန်း9000ဒါကြီးက124သိန်းနဲ့2000ပါရှင်ကိုမမရှင်
ပြီးတော့မမဒါမျိုးကျူကျူထရန်ကွက်ဂုံးလက်ကောက်ကြီးက186သိန်း5သားကို128သိန်းတသားဒီမှာတော့မမသူဆိုရင်ဒါမျိုးတဆက်စာရေးရှိပါတယ်เนาะမမသူဆိုရင်တဆက်စာရေးရှိပါတယ်ဒီကျူထရန်ဂုံးကြီးတွေဆိုရင်တဆက်စာရှိရယ်မမငကတ်ဆွဲသီးလက်ဆက်လက်ကောက်တဆက်စာရေးရှိပါတယ်เนาะမမဒါရီရနော်မမတဆက်စာရေးရှိရနော်မမဒီမှာဒါမျိုးတဆက်စာရေးရှိပါတယ်ရှင်တော့မမဝင်လာရတယ်လေဒီနောက်ခုအမေကောင်ကနေလက်ကောက်လေးယူဖို့တဲ့ကေပေးနံပါတ်လေးတောင်းထားတာတဲ့စီဗီလည်းမရဘူးတို့ကဝင်มาပဲဟုတ်လားဟဲ့တို့မမတီတီအောင်လေးကိုဂျန်ရေးပြပေးအောင်ပါနော်ကိုမမမေးထားတယ်မမဒီမလေးမမဒီမမမဒါမျိုးကြည့်အော်မင်္ဂလာပါမမမမညက်ဆွေလေးရေမင်္ဂလာပါရှင်ဒီမနော်မမဒီမကျူထရန်ခွက်တဆက်စာကြီးနော်မမကျူထရန်ခွက်ကြည့်ရဒါမျိုးတဆက်စာကြီးရှိပါတယ်ငကက်ဆွဲသီးလက်စွတ်လက်ကောက်တဆက်စာကြီးရှိပါတယ်နော်ကိုမမမမအနီလေးရေမင်္ဂလာပါရှင်ကဲဒီမပါနော်မမဒါမျိုးတဆက်စာကြီးတွေရှိရယ်နော်မမအော်မမအဝါလေးယူထားပြီးသားလေးတလေးအဲ့လက်ကောက်လေးညအခုခုအခုယူလိုက်တာ49သိန်းဝေမောင်လေးရောက်49သိန်းအဟောက်လက်ကောက်လေးညလို့မပြောပါဘူးညယူထားလားဆိုတော့ဟုတ်ဘူးလို့အခုယူထားတာလို့သူရောင်လက်ကောက်လို့ဒီမှာမမရဲ့စိန်လုံးစည်းကြီးတွေနဲ့လှမ်းလိုက်တာကွယ်စိန်လုံးစည်းအကြီးတွေနဲ့အရန်အလှတော်ကြီးတွေနော်ကိုမမရွယ်ပြားနကတ်ကလေးတွေပြပေးပါလားတဲ့ဟုတ်ကဲ့မိုင်သိန်းရေညီမလေးရွယ်ပြားနကတ်ကလေးတွေပြပေးမယ်နော်မမရှင်ရွယ်ပြားနကတ်ကလေးတွေပြပေးပါမယ်ကိုမမကိုမျက်လုံးအမေသားရိုက်တဲ့ရှူတောင်းပြရမယ်ဟာကွာမိုက်တယ်ကွာဟာကွာအဲ့ဒါပြောတာမင်းမင်းနေရှိနေရင်လည်းအားဖြစ်တယ်လို့ကိုမင်းမင်းကကိုမင်းမင်းကတော့တကယ်ကိုပဲအားဖြစ်တယ်နော်ပြပေးမယ်မမဒီတော့ဂုံးလက်စုပ်လေးကိုကြီးဂုံးလက်စုပ်လေးယူပေးပါဈေးလေးဖူးကပေါက်ပေးလိုက်မယ်ကလောစထိန်ပြခိုးဟုတ်30 40ဝင်းချင်လေးတွေဟုတ်ကဲ့မမအဖူပြပေးမယ်နော်ချစ်ရတဲ့ကိုမမရှင်အဖူပြပေးပါမယ်ချစ်ရတဲ့ကိုမမရှင်ကဲဒီမှာနော်တပွင့်နှစ်ကက်ကြီးတပွင့်နကတ်ကြီးဆုံးတရေရီနိဗ္ဗာန်တပွင့်နကတ်ကြီးကိုစီပီမှာအားပေးဝါရီနော်သိတဲ့သူတွေကတော့ဖော်စားနေပြီမသိတဲ့သူတွေကတော့ကြော်သွားနေတော့လားကိုမမရေဒီမှာပါရှင်80 80တသိန်းနဲ့3000တပွင့်နကတ်ကြီးကိုနော်မမဆွေရင်ဟာလေးကဘယ်လိုပါလဲမမနာမည်လေးမမဆွေရင်အေးလေးအားပေးသွားပါရဲ့ရှင်အော်ဆိုရင်အော်ဟုတ်တယ်အစဘူအီလို့မနေအဲမမဆော်ရီပါမမရေမမဆော်ရီလေးအားပေးသားတာကျေးဇူးများတင်ပါတယ်ရှင်ကိုမမကျေးဇူးများတင်ပါတယ်ဒီရနာကြီးစဝင်တဲ့ကြက်နေစားပြီးတော့မမဖုန်းကန်ကုန်တော့ကိုရှိန်ဝါလည်းဒီမကကြိုးပါပါစေရနာရှိရရနာလားဆိုတဲ့အတိုင်းရနာဒီလားကြိုးပါပြီရနာအများကြီးကိုပဲစူးစောင်းနိုင်တဲ့တတိလောက်ဖြစ်ပါစေလို့ဆုမွန်ကောင်းလေးတောင်းပေးပါတယ်ရှင်ကြားရကိုမမရေရှင်ဒီမှာနော်မမတပွင့်နှက်ကကြီးကိုမမနော်လုံးဝကောင်းတယ်ကြိုက်တယ်ဆိုတာသိသားတယ်စိန်စုံမစိန်အအားပေးကောင်းတယ်ကြီးကိုအားပေးသွားတာနော်ချင်ရတဲ့ကိုမမဟုတ်တယ်မမတို့ရေတိရတဲ့သူတွေကတော့ဖော်စားနေပြီမတိရတဲ့သူတွေကတော့ကြော်သွားနေတော့လားကိုမမတွေကိုမမတွေတိရတဲ့သူတွေအကုန်လုံးကတော့ဖော်စားနေပြီနော်ကိုကမတိလိုက်ရလေချင်းနောက်မှတိရလေချင်းဆိုတာလေးမပြရလေအောင်လို့ကိုမမတွေ live လေးတွေကိုဝင်လာခဲ့ပြီးပါနော်
好吧，妈妈耶，不嘞，哎呀妈的，哎呀嘞，不嘛嘞，妹妹一旦呢，就做你老婆没得啦，妈妈，妹妹一旦是要哭啦，妹妹都没笑，妹妹一旦脸没笑，妹妹一旦点头啦，妹妹一旦是要哭啦，妹妹妈妈，阿婆阿哥阿哥说，妈妈吧，我妈妈耶，累不累的，奶奶你累啦哦，得力大力一边啊，好，妈妈，就这么样的嘛嘞，白沙，好，白沙路马达啦。俺路边表演嘛不，妈妈阿妈讲哩嘛，嘛不嘛是，嗯，给阿叔爷妈妈铺哩，公了叔个哩哩，张公哩来他表演了，别表演喏。好吧，妈妈耶，不慢慢的嘛呀，慢慢吃着。明明老爷，俺家是看那嘛种的，说不要慢慢的有个背吧，慢慢的嘛呀，慢慢慢慢的，那么一直来的考高米铺。妈妈耶，马龙你妈哩，你阿哩考出来表过哩，三次呢，三次呢，说不考出来表过哩，东头刚才。俺妈子，可别乱的妈子，不管就打，俺来拿出来表，咱们来表查了，马龙。好，阿哩吧嘞，考出来不呢哩，不呢的错。比如话，把嘞面龙只臭，面龙只啥个多表来着？么恁伢，古罗今年呢，咱面龙了么不耐咯？面龙恁啥表？啊？贵呀呢？好的，妈妈，小龙做完铺啊，养完嘛，妈妈给干净嘞，明来话些。小龙呢，变车嘛，妈妈也，阿拉在姑妈妈也，铺把买新的皮裤留着喏。姑妈妈的也，阿里棉衣留着，妈妈喽。阿婆啊，小罗呢？一辆车啊嘛，别来了，妈妈喽，婆婆嘛，为伢背包呢。好吧，伢说慢慢的啊，好的，妈妈。哇，老车嘛，咱妈妈也慢慢变了，白伢子呢，爸妈妈也。哇，新来的家了，伢把 C P P 人家了，新来的没密码锁了，两表家，妈妈爱有两表，为伢你收了家哈。啊，新阿刚说的没对码锁了，慢慢搞着来呀。阿哥在房内留呢，你呢在手表，慢慢我们这边呢查来的，妈妈，他们来这录下的记录呢。好吧，妈妈，明天别说了，帮忙轻松一点，妈妈。哦，来些亲戚来，父母们来，没得来的啊，妈妈喽。姑妈妈一家来，也是兄弟嘛，说了的。明天我妈妈给看见你爷，起来，妈妈，擦屁屁来先。嘿嘿，妈妈喽，听妈妈，妈妈，公了说的嘞，妈妈，东山叫李三文杰，公了说的嘞。姑妈妈爷，听妈妈先，东山叫李三文杰，公了说的嘞，听妈。那么这，那么呢？那么多，零啊超，空是过三，三个月别被他骂的，妈妈耶，妈妈耶，路子哪了？一时没带，没锻炼嘛，没听哪路，没要骗你啊，妈妈。第二多，零啊超，空是过的三，哎，妈妈。妈妈，我们起码呢，起码来姑妈妈不搞嘞，姑妈妈来哩么讲哪里，么早上去买，起码来姑妈妈，妈妈给看见哩先。ทีมาว่ามามาโรยทีมาเลสุลิสเอกุนพี่ไปทายเนาะมามาเช่นเป็นนักเสียงเลี้ยวใจเด็กสวาเลี้ยวผู้เปลี่ยวไปบ้านเนาะพี่รอสนามามามาจีเตียนเลี้ยงเช่นนักเกลี่ยมีทางอะไรมามาทีมามามาเองทีมาว่านักแม็กที่เช่นนักเกลี่ยจ้าเนาะมามาลิซ่าชาวเตยูตงเสตตงเตยน่าตองเนียมเนาะมามาทารีกันนักแม็กจีนักแม็กที่เกลี่ยตงเสตตงเตยน่าตองเนียบ้านเมื่อเช่นอะไรกันนั่นแม่จีนั่นแม่จีก็เลยกันต้องเสียตรงเดียนั่นตอนนั่นแม่ลิลี่อ่ะเป็นเราเลยเอามาม่าผู้พี่พี่แม่น้องมาม่าจริงเนี่ยตรงเลยมาม่านั่นแม่ลิลี่สุดท้ายลิบอนน้องมาม่านั่นแม่ลิลี่อ่ะจ้ารอมาม่ากูจะคนนั้นเดียเนี่ยยังว่ามาโอ้กูมาม่าสิยังนี่เนี่ยสวยเท่าเสียสุดเดียเนี่ยเปล่าเท่าเสียกูเดียเนี่ยกูต้องยังแม่น้องตุ้มเมกานี่ชูบิดาลีแม่แม่ลิลี่อาจารย์รอเช้าสักกูเดินเนี่ยกูตามมาเช่
妈妈爷，今天买丽丽啊，超市过的呢，过当嘛。哎呀，姑妈妈的哥哥的啊，你奶奶是你妈新的皮蛋哦。妈妈爷，妈妈买几粒鲜？妈妈今天买丽丽啊，超市过的呢，过当嘛鲜，妈妈鲜。不要走了，妈妈。他没有漂亮过格里来些呢，妈妈。他漂亮过格里个，等下进超市那等我，可以。李姐，李姐，困得到。哦，妈妈耶，来西路杨西路那亚弟亚弟嘞，妈妈，来西路杨西路那亚爸嘞，姑妈妈耶，阿拉咋么？下龙里有姑妈妈有亚西镇路罗铺安哦，来个里有吉隆里在那边啊，姑妈妈哩，姑妈妈哩个阿罗咋罗？在大里里有阿们那的梅吧。就吧，喏，姑妈妈哩，在家里阿们那的米露也巴嘞，你妈哩也水清清清也不老嘞，阿嘞伢嘞，不如帮哩哩撇撇吧，把伢耍哩，提醒哩嘞，米露也巴嘞，喏，妈妈行。妈妈，今天买丽丽个超市果冻呢，果冻，不要加了，咱们的漂亮果冻里也加了，可以超市那个。李姐，李丁困得到呢？也没呢，妈妈，别来没妈妈，喂一个不要。给俺送一部，你看看你那车不要叫别别没呢？好，妈妈舅舅嘞，妈妈舅舅在里面拉完线，妈妈妈妈舅舅在里面拉完。哎，我把生鱼嘛铺到心里边的，啊，我媳妇来讲的，铺我不呀，不呀，没事嘛，加一呀，不，公来说来的偏僻吧 ，OK， 妈妈哪里耶？亲爱的姑妈妈，公来说来的偏僻没孬，姑妈妈行，妈妈不老文静，公里铺里偏僻也没来耶，妈妈。你妈妈妈，我不偏偏不来没呢，妈妈的妈，今年冬令啊，妈妈妈妈也熬过了，你妈，哎，不录着。五九，我家。妈妈的妈妈妈妈也。你妈妈先公公来嘞，喏，你妈公来说改机嘞吧。姑妈妈，老爷说了，没对账，我亲爱的姑妈妈在家里的先，可别被买哩。亲爱的姑妈妈先，妈妈爷，哦，妈妈，你在俺在文静公寓里别被买买。妈妈，妈妈，俺们家家里姑妈妈，老爷说啊，没对账，姑妈妈，俺说叫来这里啊，改为老爷妈心里的也说了，姑妈妈在这边心里的哩，没事了嘛，所以咯，妈妈，可改为姑妈妈自己哪里的先。没吧，妈妈，阿哥不偏偏没妈妈，不要阿哥不偏爱听妈妈，谁听么偏不说人嘞？视频嘛来帮你，他不要讲不偏偏没哩，妈妈，姑妈妈别帮你哩，帮你哩，之前呢说了不偏偏喏，好吧，妈妈也不老着的，就用点那个开吧，真的真的。妈妈的妈妈妈，那么这地公阿哥哩啊，还是过得我？还是过。李正那对伢当。那么东里个超市固定固定，那么里里个超市里定个单哦。里只超定个单。里只超定个单。里只超定个单，比如那么俺家罗超市那得有。里只里定困难单。里只里定困难单，里只里定困难单呢也没孬，姑妈妈，妈妈里当工呢。妈妈，公我嘛里让公呢？哦，妈妈别别买喏，妈妈看哪里？主任你也别忘记啊，看哪里去？哪一里里别别吧？哦呢？哦，妈妈，不哪一里里别别买喏，妈妈。嗯，去哪里啊？杨丽波身边的路呗？喏，喏，在哪里来波来的？
ခုနကကြာလေမမအပေါ်ကမိရလေမိအဝါကြီးကဝင်နေတော့ကြာတော့လေတိတ်ပြီးတော့မလောက်ဖြစ်နေအခုမှကြည့်မကြည့်စိန်အေဂရီယာစိန်ကြီးကလုံးဝဖြူဖြူလက်လက်မိုးတိုးမတက်ပဲအိုက်ပုံလေးတွေမကြိုက်ဘူးတဲ့ဂုံလေးပဲကြိုက်တာတဲ့ဟုတ်မမအော်မမလေးတော့ဂုံလေးတွေပြပေးမယ်နော်မမဒါရင်နိုင်လေးတွေရဲ့လေးတော့ဂုံကိုလေ40 50ဝင်းကျင်လက်စွပ်လေးတွေပြပေးပါလားကိုရစားတိချက်ချွေပဲကိုပြန်တော့မယ်အဒီချချေမွေးရမည်နံပါတ်3လေးဟောင်းမက်ချက်မမဒီနံပါတ်3ခုံကြီးက69သိန်းနဲ့9000ပါမမရှင်မမဒီနံပါတ်3ခုံကြီးကလေ50000ဘာဘူး69သိန်းနဲ့9000 shopping shopping စော်ဒီနော်တယ်လေဒီမမမဒီနံပါတ်3လေဒီကျူတန်ကွက်ခုံကြီးကလေမမ69သိန်းနဲ့9000ပါနော်မမရှင်နံပါတ်3ဒီကျူချံကွက်ကုန်းကြီးက69သိန်းနဲ့9000ပါမမရေမမအလဲစီရိုးအယောင်စီရိုးနဲ့ရမှာနော်ကိုမမဒီချိန်ဝယ်ပြီးတော့ကြတော့ဥထားအရန်တန့်တော်ကြီးမမအရန်တန့်တော်ကြီးနော်မမဝယ်ပြီးတော့ဥကိုဥထားတင်နေနော်မမရေမမစိန်နိုင်လေးတွေပူပြပေးမယ်နော်မမရေစိန်နိုင်လေးတွေပြပေးပါမယ်ရှင်ဒီမှာပါမမစိန်နိုင်နံပါတ်1နံပါတ်1စိန်နိုင်က183သိန်း5000ကို183သိန်း5000ကို139,000 139,000 ဟုတ်ကဲ့ကမ္မမမဒီဒီနိုင်ရ139,000ဒါကနံပါတ်1နံပါတ်1ဒီနိုင်ရ139,000ပြီးတော့နံပါတ်2ဟိုထားလိုက်တာ148သိန်း5000ကိုလုံးဝတော်တော်ရှင်းရှင်းလေးနော်109သိန်းနဲ့ရမယ်မမဒါကနံပါတ်2နံပါတ်2က109သိန်းဟဲ့လောက်လိုက်တာကွယ်စိန်နာကြီးကို100ကျော်လေးနဲ့ရနေရလားမမရှေကကြတော့တစ်ချက်နဲ့နှစ်ပဲကျော်ပါရင်နံပါတ်3လက်တိုင်းလေးကကြတော့နံပါတ်3မမရေဒီလက်တိုင်းလေးကတော့လေအခုလက်ရှိကလက်တိုင်းက22ရှိရယ်ဒါပေမဲ့လေဒါမျိုးကွင်းနေရလေပုလို့မှအများရှိတယ်အဲမမလက်တိုင်းလေးကပြောပေးမမချဲရကုမမလက်တိုင်းလေးကပြောပေးပုလို့ကြည့်ပေးမယ်မမမမဒါလေးကအခုလက်ရှိကလက်တိုင်းက22ရှိတယ်မမလက်တိုင်းလေးတွေကတော့လေအချင်းချဲလေးတွေပြန်ပြင်ပေးလို့ရတယ်ကိုမမရေဘယ်ပုံအဲဒီပုံလေးကိုမမရဲ့လက်တိုင်းလေးတွေပြောပေးပါနော်မမမမလက်တိုင်းလေးဘယ်လောက်လဲရချင်ရယ်ကိုမမရှင်မဒီမမစီးပြီးခေါ်ပြီးရလက်တိုင်းလေးပင်းနေတယ်လားအလေးကနံပါတ်3လေးရနော်မမလက်တိုင်းလေးတွေကလေညီမလေးတို့ပြန်ပြင်ပေးလို့ရတယ်နော်မင်္ဂလာပါရှင်ကဲကိုမမတွေကကြိုက်တဲ့လက်တိုင်းလေးတွေပြောပါလက်တိုင်းလေးတွေပြန်ပြင်ပေးပါမယ်နော်မမပြီးတော့နိုင်အဲလက်တိုင်းက73 74ဟုတ်မမမမကိုမမလေဒီကုန်းလေးမကြိုက်ဘူးလားမမရေဒီကုန်းလေးလှတယ်ရောမမဝေးလိုက်မယ်ဆိုရင်ဒီကုန်းလေးကလေလှတယ်နော်မမမမဒီကုန်းလေးကလေဝေးလိုက်ရင်လေအရန်လှတော့လေမမရေတာလေးဆိုရင်မမ350ကိုလေ4000လေးပဲစွန်းတာမမ350ကိုမ4000လေးပဲစွန်းတာနော်မမမမမမရေမမမလာလေရှင်အေးဟုတ်မမမမမလာလေးရလေမမဒီကုန်းလေးယူပါလားမမဒီပိစကအစလာတဲ့တယ်လီစီဗီမမမတရား channel ဖို့ဟုတ်တယ်ရရမဟုတ်ဘူးဘိုင်ဘာမလာလို့မလို့မြင်နေဒါလေးစလို့ဒီပေါ်လာတေးရတယ်ဘလို့မလဲ
ပြီးတော့မမဆွမ်းနာနိုင်လေးလေနံပါတ်3ဒီနိုင်လေးက194သိန်း5000ကိုဈေးအနေနဲ့ရောင်းမယ်ဆိုရင်မမ3140000နဲ့ရမယ်เนาะမမဒါကနံပါတ်3လေးဒီနံပါတ်3လေးက340နဲ့ရပါမယ်ရှင်ပြီးတော့နံပါတ်4ရကြတော့200000ကိုကိုကြီး200000ကိုလညိုးကောင်းစင်းလေးပြောပြပါတဲ့လညိုးကမမမမညိုညိုပြင်းတယ်လညိုးကဒါလေးမမလညိုးလေးကကြတော့59သိန်းကို59သိန်းသူက42သိန်း5000နဲ့ရမယ်မမမမရေမမတန်တာလေးရေမမလညိုးကောင်းလေးကတော့လေမမ42သိန်း5000နဲ့ရပါမယ်ရှင်ဆယ်လေး42သိန်းနဲ့5000ဟုတ်တယ်ရော့တယ်လေးရော့ဒီလက်စွပ်လေးမီးကိုတော့ကြည့်တာမျိုးလုံးအောင်ဇော်နာဟိုအပေါ်ကမီးဆိုပြီးတော့ကြတော့ပေါင်အပြည့်ပါတယ်4000လေးပြပေးတဲ့မမဆွမ်းအောင်အဲ့ဆိုဟို369သိန်းကျော်လန်လေးလေးအဲ့69သိန်းကြော်တန်လေးလာရင်နော်မမလာကိုမမနဲ့ဖူးနဲ့လေးလက်စွပ်ကောင်တာကွာကြရအောင်တို့နေရလာနော်မာကဲကိုရချက်ရတဲ့မမရင်းနဲ့ဖူးတို့နဲ့လက်စွပ်ကောင်တာသွားကြစို့ပြပေးမယ်ကိုမမရေဟောမမမကြည့်တင်လဲရေဖူးနကကလေးရေလည်းပြပေးမယ်နော်မမရှင်ကဲလက်စွပ်ကောင်တာတော့ရောက်ပြီကိုမမရေမင်္ဂလာပါမမကဲကိုမမဒီမှာအများကြီးရှိတယ်ကိုမမလေဒီကြိုက်တာပြောဖြစ်သွားအောင်လို့ဖူးရှာပေးမယ်နော်လေဒီကြိုက်တာပြောလေဒီလေးတွေကြိုက်တာပြောကဲဂုံးလေးကတော့အများကြီးမှအများကြီးပဲရှိပါတယ်ဒီမှာပါနော်မမတွေဂုံးလက်စွတ်တွေကတော့အများကြီးပဲရှိတယ်အဲချယ်ရွယ်ပြောက်ပြက်ပြားနက်ကကြီးရှိလားတဲ့ရှိတာပေါ့မမရေချယ်ရွယ်ပြောက်နက်ကအကြီးတွေအကိတ်ကြီးတွေရှိပါတယ်မမတို့ပြပေးမယ်နော်ကဲအဖူကကြတော့ဒီဘက်မှာလေပစ္စည်းလေးတွေလေထပ်ပြီးတော့ကြတော့ကိုမမရေတို့မမရေရှားပွေးစူဆောင်းလေးလုပ်နေတာဆိုတော့စီပီအမင်မင်လေးတွေကလူနေတယ်သူတို့လည်းပြပါမယ်ဖူးရဲ့တဲ့မဖူးတယောက်တည်းပဲလည်းပြမနေပါနဲ့တဲ့မင်းမင်းတို့လည်းပြပါမယ်တဲ့မင်းမင်းတို့ကလည်းစီပီမမမကိုပုံလှလှလေးတွေလေရိုက်ပြီးတော့ကြတော့ပြပေးထားရဲ့နော်မမတို့ရှင်စီပီလေးမှလည်းကြည့်ပေးနော်ကိုမမလည်းကြည့်ရတာမျက်စိတော့နောက်ကုန်ပြီလားမသိပါဘူးဖူးကတော့ကဲရပါပြီရှင်ကဲဟောမမဟောအဖူးပြပေးမယ်မမရှင်ကိုကြီး95သိန်း500065မင်းကလေဒီဟာလေးမိသားကြောက်ရလား68သိန်းအဲ့ဒါမဟုတ်ဘူးအဲ့ဒီနေ့လာပြန်ထားလေဟာချဲမမမမလာလေးဒါလေးရောမမဒါလေးဆိုရင်လေ68သိန်းနဲ့8000မမ68သိန်း8000နဲ့ရမှာမမဒါလေးဆိုရင်ရောကိုမမဒီမမမ4000ကိုလေမမ4000ကိုကျူးချရန်ခွက်ဒီအကိတ်ကြီးကိုပဲမမရဲ့68သိန်း8000နဲ့ရမှာမမဒါလေးရောရင်ဒါကြတော့မမ4000ကိုမှာသူကကြတော့အပေါ်တော့နည်းနည်းအခုံအကြွလေးဖြစ်သွားတယ်မမသူကကြတော့68သိန်းနဲ့5000ကိုသူက44သိန်းနဲ့3000နဲ့ရမှာမမလက်ညိုးလေးက44သိန်း3000လက်ခက်လေလေးက68သိန်းနဲ့8000နဲ့ရမှာမမအော်မမမတန်နာလေးရေမမမမဟာလေးတွေမိလားဟမ်ဂုံးလက်စွပ်အော်မမဆွမ်းနာဂုံးလက်စွပ်လက်ညိုးလေးမိရမမချဲရမမကိုမမရေနော်စီပီမှာပုံလေးတွေပို့ပေးထားရယ်နော်မမတို့ဖဲပုံလေးတွေကြိုက်တယ်ဆွာလေးတို့ပြောပေးနော်မမဒီမှာမမမမမလာလေးရေဒါကြီးရောမမဒီကုန်းကြီးယူပါလားယင်မမဒီကုန်းကြီးယူပါလားမမဒါကြီးအရန်လာတော့အချေလက်ကောက်လေးဟောင်းမန်းကျမမဒီဘက်လက်ကအချေလေးလားမမဒီအချေလက်ကောက်ကြည့်ရကြတော့မမ332သိန်းကို
224,000 นะยะ224,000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 นะยะ224,
嗯，好的，别哈里了。妈，快些。阿拉我也没面啊，阿拉我也没面啊，我嘞。Okay, mama, say cha, say cha, mama. Abura, go catch them out. This only be a big man, no, mama. No? I go down, what? Oh, dear, any better, low one. Selection you, you told her, mama, eh? Come, mama, really? A simpy young low, come, mama, or a simpy, really? Papa, you beat her. And my come, mama, our lead out at TV. Oh, wow, come, let's do little, I guess, or the full section of Talia, or go, Pobia, or come, mama, and Pobio, a simpy, melapo, no? Talia, or come, mama, as yet, a simpy, melo, full ten, eh, mama? Yeah, let them be a little bit, yeah. Don't let them say it, don't say where you got money. Ma, sang ama. Ala, dro. Oh? Ara, I seen it, the women yard, mano. See him a two, the winner, the winner.The winner, the winner, the labor do. Chasa shit, they shut down the amma, the grime yama, the la mama, Raja Mokoma Mau, Lena sits in Lomolo, who has sit in Alina Piopia. No, mama, no. Pio, mama, sonaga, nine lady, medium amount, they put it all in it, didn't it all in the same be of Yapi me, Kumama, Gata, Lady, old suffering shorty, Yapiro, CB Male, this a lady, Milu Yare, no, Kumama, eh? The lady was a creature, lady, Yapiro, CB Male, this a lady, Milu Yavare, she, Timava, no, mama, nine, he meet her, dear, she, the moon, as I. Hello, don't let you.สไลด์บ้างสไลด์บ้างมันมาโมเสนาเนี่ยเจ้าของเนี่ยมาเบียดเดียวดีมั้งอืมงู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 สบีละสบีละมามั่งเงยพี่อะไรเดี๋ยวลุดออกแล้วก็อจีเลยพี่อะไรเมย์มามาลุดออกแล้วก็อจีเลยพี่อะไรเมย์เนาะเดี๋ยวลุดออกแล้วก็เลยอจีอ่ะเดี๋ยวนักคุณลุงผู้พี่อะไรเมย์เนาะที่มาบ้านมาเอ๋ที่นายลีเล่สักครั้งชอลี่ยาบีร้อคุณมาใจเด่นนะแม่สิลีเนสีพี่มาที่สิลีมีรู้ยาบาร์เลยสิอันนี้เฮ้ยไอ้เทมาเลยยอมมั้ยยอมมั้ยยอมมั้ยฮากว่ามียอมมั้ยยอมสายลาบีเลยเสียใจวิลุยาเลยมามาใจแม่ลีคุณมาพิสิลีไม่เจอมาสู้ลูกคุณมาโอ้เสียใจมาใจตาลีเดชีส่วนเพทากันเลยกูจ้ากันมามาอุตาพี่ก็จ้ารอพี่ก็มาใส่มาลาพี่ก็อีสิสิลีอยู่ลีมามาตัวจ้ากูมามาเลยมาแล้วเขาเลือกเลยพี่มากูมามาใส่มาอีสิลีลาเวมิงลาวามามาปวดตาฟิลเลยมิงลาวาเช่นเชียร์เลยกูมามาเช่นแกมามาวิลเลยดีมามามาตัวจ้ารอลูกตัวจ้ารอมามาทำอยู่อาจีเนอตีเนนักวิ่งสิเลยมามาอาจีอาจ้ารอเดียช่างสังอาเดียตังโกเดียช่างสังอาเดียมาตังเดียเดสโกเดงโกตังเนียเมย์มามาที่อาจีอาเดียเดสโกเดงโกตังเดียช่างสังอาเดียตังโกเดียวเดเซกูเดินนัดตังเดียวเดเซกูเดินนัดตังเนี่ยแม่มาสนะสนะชาวตังอาผู้เอาว่ามึงสาวว่าชาไรมีวะเอาเลยนัดตังเนี่ยชุดตังนกชาวตังเอ้ยสวยกว่าพี่ชาบีเลยเขาแม่มาเขาพี่บีเป็นเนาะแม่มาเนาะ
妈妈，你妈妈妈，妈妈，你来搞几下家了？妈妈，这下这是过得那大，比如妈妈你妈都在阿爹晒个里边呢，这下超生那爹哦。妈妈，阿爹来哟，阿妹阿爹来哟了，妈妈。我是妈妈，我是妈妈，阿爹来哟。这呀，这是草地呢，困得到吗？妈妈，阿姐呢？阿姐呢？呀，妈妈，你慢点，妈妈，阿姐呀，咋了？这呀，这是草地呢，到阿姐呀。阿姐呢？这呀，这是草地呢，到妈妈。这阿姐呢？伢在呢？哦，妈妈耶，妹妹侬阿罗谁的阿罗妈呢？比赛阿罗妹呢？对嘞？阿姐陪他陪嘞，上拉妹。哎吼，妈妈耶，这是哪一个妈嘞？妈妈是。对，第二招在草地那当，姑妈妈为你家姑妈妈别给什么喏，妈妈，这是娘的妈嘞，姑妈妈一天来一三为你家你啥不要妈妈，碰见我的高兴完了，这么搞就娃娃子，爷奶奶爷奶奶拉手的，爷奶奶拉就娃比爷奶奶一个为是少奶奶的地老，这把子一路是孟高丽当比把人行，姑妈妈，俺爷奶为阿比你家起来了，姑妈妈喏，三个月爷奶奶留喂，爷奶阿比了姑妈妈，这是娘的妈嘞喏，妈妈行。给娃哩，说那妈妈调羹哩，娃趁那个鸡哩哩边开那哩哩，趁那个鸡哩哩不边被买了，妈妈。我你趁那个鸡哩边娃来。趁那个鸡，那他妈边的那是嘞？哦哎，买都没有别吧哦。妹妹侬个，妹妹侬阿爷输了喏，走路会边子呢。阿婆，我们表姐么？妈妈，这这草呢？妈妈，这龙娃妈妈，这呀这是草地呢，那当，阿嘞？这呀这是果地呢，那当，这呀这是果地呢，那当，妈妈，嘿。是比妈，是比妈，妈妈过分，是比妈来过妈妈过分，你不陪她来呢？妈妈，妈妈的妈妈，这呀这是果地呢，那当，妈妈 1192， 谁家家了？妈妈这真的那白把嘞，哎。那家人那白把嘞，妈妈生个咋了？这他妈妈空闲，妈妈，那也是你爸呗，妈妈，这也是那东北文字老爸嘞，喏，妈妈，这也是那东北爸爸嘞，喏，生这样咋了？你妈妈写，妈妈，你来搞几把喏？这样这是固定的，那当，妈妈，行了，把烟啥子来给妈妈？阿婆来呀，写卷面，写擦卷面，妈妈，啊，擦就搞了写多嘞，谁帮你来老皮嘞，妈妈。擦到哪了？走走耶，走走。真的，今天擦到哪了？走表演多嘞。我做一年呢。做一年呢？他没穿礼表呀，大穿的，妈妈表呀，哎，门那大呀，妈呀，哎，多大呀，手表？他没穿礼表呀，大穿的。对，他在做的，对，哇，走走皮面，对着往。哎。你吃多少了？摘一呗，摘一摘就完了，可把我妈刚弄没。你有无所谓钱，话你趁这些老早看比较塞嘛，拉啥摘摘我那摘。哈哈哈！这个叫做老爷。摘一了，现在摘了，谁多了妈妈的？妈，你都坐着呢，等你摘一摘呗，当啥？就你来吃喏。这边说来那忙了，学员。我想你也来那盘呢。七六零阿妈。还得给不三包了。啊，那那看到。那忙没做着，做啥子？就你搞谁？就连四楼的阿弟嘞，那么来着。哈哈哈。改呀，改改那么多。妈妈，我连吃那个鸡嘞，也不用买的了，妈妈。妈妈把车来三妹，阿妹，大苗家那哈没牛了，把车来三妹嘞。就是这个嘞，家被买妈妈。说那妈妈嘞，妈妈吃那个阿鸡没得阿嘞，妈妈，他吃那个鸡说原来喏，妈妈，等过生呢，俺当我。过生俺当的妈咪。超生俺等那当。超生俺等那当的呀，妈妈，你那个鸡呀咯，超生俺等那当的呀，妈妈，妈妈。好吧，妈妈，哎，那啥咯，俺来的呗。好。嘿。没得事呀，没得事，都是俺来的，咱俩没考的。
มิงลาบมาโรยไล่กันเฉลี่ยลูกพี่น้องมามาโรอาปู่อะไรน้องท่านนายว่ากันเลยเนี่ยมามาเลยอีโบด้วยขนาดนี้น้าแม่น้องมามาอาปู่จะเป็นซาเลี่ยน้องท่านนายว่าเราเนี่ยถ้าเป็นซาเลี่ยขนาดน้ามาไม่รู้เลยคุณมามาเรียดีนายว่าจะเป็นโอ้ว่าจะเป็นน้องมามาคงจะสุขเลยอาปู่ตายอยู่เนี่ยน้องมามาตายอยู่ข้างหน้าเลยเชียร์เลยมามาเชี่ย แม่ไปทัดเสร็จแล้วเนี่ยทัดเสร็จแล้วต้องอย่าตัวทัดเสร็จอ่ะมามาตาดูจะใจดับบ่จะพี่แม่น้องมามาอ๋อของเล่นสุดเลยดับผู้ตายอยู่ข้างหน้าลูกบ้านน้องเชียร์เลยมามาเชียร์มามาเอ็ดดีนักก็เอ็ดดีลาลังกาเต็งเช้าเสร็จจนเนี่ยมาดีนักก็เอ็ดดีเช้าเสร็จงาเต็งนัดตั้งเนี่ยมามามาเอเชียนลาดอ๋อเช้าเสร็จงาเต็งนัดตั้งเนี่ยมาน้องมามาได้เว็บยังเป็นแม่มามาไม่เส้นเนี่ยเอาน้องผู้ของเล่นสุดเลยอยู่ข้างหน้าเลย มาอยู่เลยแม่เลยจะไปเลยเชียร์เลยกูมามาเชียร์ เอามาม่าอาผัวเอามาม่าไปเปลี่ยนซาเกะมาเบ้อาผัวซาตอกกะรอตี้ได้ไหมกูมามาเลยซาตอกมีโลดะเลิกไก่เอาไม่ต้องเหนื่อยจะพักไปเปล่าล่ะซีบีมาไม่ยากเนี่ยแหละมาม่ามาลาเลีย เอามามาไลฟ์แบบยาพี่แม่เนาะยายซาไลมากูมามาอีกแล้วเฮ้ามูลาลีชิดเดนเนาะมูลาลี อ๋อมาม่าดีมาเชียร์กูมาม่าฮัลโหลมาม่าเนี่ยผัวเลยมาม่าไงมาม่าไงโอ้ลงว่าอาพี่เนี่ยมาม่าเอ็งน้องมาซีบีโอกงโจมีพี่เนี่ยอาจ้าเนี่ยมาม่าไงไล่มามาม่าเอ็งพูดเล่นเล่นเท่ๆเราหน้าบ้านเลยมาม่าเอ็งพี่ยาราพี่ยาราสวาเลยแต่อายังกังโตเอ็งเปียกโบกังโตยังกังโตเว้ยเล่นเท่ๆเราหน้าเลยกูมาม่าเอ็งแต่แม่อารมณ์ดีอาพี่ก็เลยเปียกเลยเนาะ มามาดีมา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 ลาลีดีมาว่าเชนนัมเบอร์ที่เนี่ยตัวเลงอ่ะดีมาโน่มามาเอ๋พี่อ่ะนัมเบอร์ที่กันเลียจ้ารอที่อ่ะจะเตะเอาว่านัมเบอร์ที่กันเลียจ้ารอกูสั่งอาเตงอาตาโอ้โซน่าเจ้าเสียชุดเองชุดตาวเนี่ยมาเลยเนาะมามาทารีกันนัมเบอร์ที่เจ้าเสียชุดเองชุดตาวเป็นนัมเบอร์ที่กันเลียกันที่อ่ะจะสั่งอาเตงโอ้ ชิสันนัดเดชิตาชิสันนัดเดงเนี่ยชิตาเนี่ยแม่เนี่ยก็เลยกันชิสันนัดเดงเนี่ยชิตาพี่อ๋อเนี่ยแม่ต้องเลี้ยงกันเดี๋ยวกูจะจัดเตงโว้เดี๋ยวต้องจะคนนัดเดชอตาเดี๋ยวต้องจะคนนัดเดงเนี่ยชอตาพี่อ๋อเนี่ยแม่เลี้ยงกันเดี๋ยวงาเสียโว้เดี๋ยวงาเสียเดี๋ยวเนี่ยชิตาเดี๋ยวเนี่ยชิตา แม่ลิลี่อาที่อันเนี่ยชุดเดียวพี่อ๋อแม่งาลี่อาจ้าลี่อางาเต็งโก้เนี่ยกูจะตัดเตยชาวตาวเนี่ยกูจะตัดเตยเนี่ยชาวตาวมามาเอ๋ดีมาบ้านเชมามามาลาลี่เอ๋ดีมางาคุยลี่พี่อาทำไปบ้านเลยมามาเอ๋มาอันยันลาดอีงาคุยลี่พี่อาทำไปบ้านเลยเชโอ้มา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 เกี่ยงยิ่งเลยเอ๋พี่สุนันท์พี่บ้านเชเชียร์กูมามาเช
อะไรเนี่ยอาลีเนี่ยมีบ้าเปลี่ยนพี่ก็รอเข้าไปมาเลยเฮ้ยไม่เปล่าฮะตัวนั้นจะรับไม่ไหวเลยตัวนี้มาตั้งสักสัน Mai, di mana cerai ku mama, mama mama li, mama lali, mama mama apa sih kami? Cerai mama mala li sih. ยี่ท่าเลยยี่ท่าเลยเดี๋ยวเลยมามาเบบงลี่เลยใจเลยเอ๋มามาดิงากุเลยใจละดิงากุเลยไม่ใจผู้สวยเอ๋ผู้ชอบพี่อาจารย์รับพี่ไปไหมเชียร์เลยกูมามาตาลีกาดิมามามาดิงากุเลยชีเอ๋ดิงากุเลยใจละเอ๋มามาเชียร์โอเคดิงากุเลยไม่ใจผู้สวยเลยอามนาเนาะผู้ชอบพี่ไปบ้างไหมเนาะ อาสุยดิงากุลีอาตัดเลยทานทับไปไหมกูมามาปีโรปยามีอาขาใจลิติชาลิจิโรยังรู้ว่าผู้ราชาเลยมามาเอซีบีมาจ้าสุราจาราจานาเจ้าหนอมโอเปล่าไรเงาเจ้าลิตะคุณะตะคุณะจ้ามาจูมามาเอตะคาคาจ้าไรอะเจ้าว่าไรว่าเป็นไรสุราจ้าผู้บ้านมาไรกลางปีโรปยานี่ไปไหมกูมามาอีไปมาไรเจ้าว่าเลยอาคามิวเนสุยลิกูมามาไรลิเจ้าว่าเราจาราไม่จุยไรอะมาสุลุอะไรเจ้ามาผู้ราชาเลยซีบีลิมาแทบจะปีโรปยาไปอะอะลุลิพี่ตาลุโน มามาอากูพูดถ้าพี่อาจารย์พี่อาบีเมย์กูมามาโอ้ที่มาว่ามามาตีนี่ตรงเลยงาเช้าคนละเว้น มาดิมามามาตาลีกาทับปีโรคนนักเว้นเจนเนตตรงเลงาช้าของคนนักเว้นมามาลีดาวเวจัยดาเดี๋ยว วิชาเลยสวยจูซี่เลยเขาจีบไม่แม่เนาะแต่ลีจีบไปปะเขาเอามาเอาลีร่างไม่ปลาไปมามามากูมามาดามใจบุฟุตี้เอกูมามาเอ๋แต่ลีขนาดนี้เนาะจวนเป็นเตียงอาเซ่ชาวเตียงเนี่ยตรงตามมามามาเต็งเต็งเลยยี่ถ้าเราเลยมามาลงว่าเขากางเสื้อเตียงโจยมามาที่ดีไซน์อะไรมามาเขากางเสื้อเตียงโจยดีมา เขาจู้ว่าเลยตามอยู่อัจฉริยะเนาะมามาเขาจู้ว่าเลยมามาดีมาเนาะตามอยู่อัจฉริยะไปจีบ้านเนาะมามาดีไปจีอยู่มาสั่นเลยตอนนี้ตอนนี้ก็ตอนนี้ก็เลยตอนนี้สั่งงานมาจ้ะเตียงอาเซ่ชาวเตียงเนี่ยตรงตาแกมามาด้วยยังเอาเจ้าลิใช่ เราจะสั่งงานไม่ได้แล้วเนี่ยผู้ไล่ก็เลยจ้ามาโมเลกูมามาเรจิจินาติจินาเลยสิอามันอะไรไม่รู้ยาบาลเนาะมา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 ลาลีโอผู้เลี้ยเลสุกเลยแทบพี่อาจารย์รอบยาไปแม่เนาะเลสุกงเลสุเลยเลยตาลีตาลีเปลี่ยนไปเปลี่ยนเลยคงเลสุเลยสิล่ะคงเลสุเลยมามาคงเลสุเลยว่ามุ่ยเตี้ยเลยอ่างอาเซ่ที่เกยซงเลยยาไปบ้านเนาะมาลงว่าลีร่างเวจัยกามาเอ๋มามา มามาจะมาลีร่างลีรีใจลุลีเนาะเชื่อแล้วกูมามาอุปยาบีโม่แกปยาบีแม่เนาะมามาโรชิ่งพอดีกงยาเรามามาเนี่ย
龙娃拉梅是吧？用鸡耶，叉公里嘞，他比我了边边面呢不？大爷了，姑妈妈嘞，龙娃龙娃拉你嘞梅是吧？龙娃用鸡耶呢？他比我嘞，姑月饼呢？那妈妈就他比我月饼呢嘞，边边面呢？行。但是。地主也讲话不落巴嘞，香港是天主飘扬里的过的眼睛，别别买了妈妈，哎，某某爷爷妹妹在别别呢，怎么的嘞？那你发卡呀？我不讲话，别别吧。妈妈，这天主的压力。这天就热哩，妈妈罗晒伤也伤死的，妈妈，困难些，一包困难些，就表了没，一路没包得起来。姑妈哩，起码今朝铺了，在楼里表过面。俺在里头呀，那边俺在里头里头啊，你啥表家咯？妈妈罗等我，下朝你去洗白呢，妈妈。地主哩说的，俺在里头叫俺你啥表也把没呢，妈妈。下个俺在你妈里耶，俺在叫呢，新竹呀的说好地呀，哪路大妈没有老板没呢，妈妈。新竹两位呀没，来来要要来，老王老王没小马乌呢，妈妈罗。来西路、杨西路那也麻烦喏，妈妈，都要按那啥呀嘞？阿根基吧喏，妈妈罗的嘛，所以阿根基那对水哦喏，龙娃娃娃在这里什么的吧，我都啊按台基吧喏，妈妈也的麻烦些。他没有注意的，我等你再做那呀嘛，不等俺再做那呀嘛喏。你妈喏，妈妈，叫妈的蜜蜂有嘞，的蜜蜂爱。妈妈，你注意啊，家罗，俺在里头叫你呀，麻烦些。给，跟那个一张嘛。嗯，是的，阿爸。妈妈。妈妈，你妈妈妈，他们有一点事的，妈妈，你妈妈妈，今天到。那么这工艺啊，家罗，这样你在固定啊当过？这样困难定呢，困难到。妈妈，那么这地工艺啊，这样困难定困难到，比如那么你家这样你在固定啊当过？这样你在固定啊当过？这样固定呢，固定。比如那么当地来说，这样当是固定哦。